ကျွန်တော်တို့အခုလေ့လာတာဖရာဂုံတော်ကိုးပါးပြီးသွားပြီဖြစ်ပါတယ်ဓမ္မမိတ်ဆွေများကိုယ်တိုင်လည်းအလွတ်ရဖို့ဆိုရင်ဒီဖရာဂုံတော်ကိုးပါးအကျဉ်းဆိုတဲ့စာမျက်နှာ73ကဥစ္စာအလွတ်ချက်ထားရမှာပါเนาะအဲ့ဒါချက်ထားမယ်ဓမ္မမိတ်ဆွေတို့ကိုယ်တိုင်လည်းအခုကျွန်မရှင်းပြတယ်လို့လည်းသိထားရမယ်ဓမ္မမိတ်ဆွေများကတဆင့်လူရွယ်တွေကိုပို့ချမယ်လက်ဆင့်ကမ်းမယ်ဆိုရင်စာမျက်နှာ73နဲ့သင်ပေးရပါမယ်ပန်းငယ်သမီးငယ်များရောလူငယ်တွေရောမှတ်မိဖို့ကြပါလေနဲ့ဆိုရင်တော့စာမျက်နှာ19ကိုဓမ္မမိတ်ဆွေများသင်ပေးရမှာဖြစ်ပါတယ်အဲ့တော့ကျမတို့အားလုံးလည်းဒီဂုံတော်တွေကိုကြပါလေနဲ့တကွာသိထားဖို့လိုအပ်ပါတယ်ကဲကျမတို့တစ်ခေါက်လောက်ကျေးဇူးတော်ရှိတောင်မြို့မှာခန္ဓာယုံဆရာတော်ဘုရားရေးသားပေးထားတဲ့ဖရာဂုံတော်၉ပါးကြပါလေပူဇော်ရေးနဲ့ဆက်ကြရအောင်ပါဖရာဂုံတော်တေချမှတ်ဖို့ကြပြဆက်လို့ဆိုကြမယ်အရဟံကိလေသာရိကင်းစင်ပြတ်လို့လူနဲ့ပြန်မပူဇော်ရဲသမ္မာသမ္ဗုဒ္ဓောတရားလုံးစုံကိုယ်တိုင်သိလို့เสียไม่ရှိသူဖြစ်ပါれဝိสาสรณะตัมปันโนทุเรอติญัญจิมันมะเลก้าวสวาทิชะปิสงเนทุเกตโตก้าวเนสกาโกเมโซตะลุนิพพานญัตโตจวาตวาเรလောကဝိတုတတ္တသင်္ခါဩဃာတာတေလောက၃ပါးတိမြင်နေအနုတ္တောပုရိသဓမ္မတာရတိမယင်ခြေသူကိုယင်ခြေအောင်ပြုတဲ့သုံးမမှုမသာလုံးနဲ့တတ္ထာဒေဝမနုဿာနံလူနဲ့ပြန်မတတ္တဝါများရဲ့ဆေယာတိရှာဖြစ်ပါれဘုဒ္ဓလေးပြာသစ္စာစိတ်ဖြာတိရဲ့ဉာဏ်ဉာဏ်ရှိသူဖြစ်ပါれတကဝါဘုံတော်ခြောက်ဆုံးဂုံတော်မြတ်နဲ့ဟာမလတ်ပြေဆုံးနဲ့ဖရာဂုံတော်ကိုဖျားပဲခွဲအသက်ဆွဲအောင်မကြခွဲမှခွဲမှကျေးဇူးတော်ရှင်တောင်မြို့မာဂန္ဓာယုံဆရာတော်ဘုရားကြီးရေးတဲ့နေရာမှာဒီကြပြလေးမှပဲကြည့်အောင်အရဟံကိလေသာရိကင်းစင်ပြတ်လို့လူနဲ့ပြန်မပူဇော်ရဲလို့ကြည့်ရင်ကိလေသာရိကင်းစင်ပြတ်ခြင်းသည်အရဟံဂုံအရရဲ့ဟရဲ့ခွဲထားတာဟုတ်ပြီနော်အရဟံကိုလူနဲ့ပြန်မှာပူဇော်တယ်ဆိုတာအရဟံကိုအရဟအကုန်လုံးသုံးခုလုံးပေါင်းထားတာကျွန်မသင်ပြီးသွားပြီမှတ်မိရဲ့နော်ဒါကြောင့်ဓမ္မမိတ်ဆွေများကိုယ့်ကိုလည်းမှတ်ထားကိလေသာတွေကိစေပြတ်ချင်းသည်အရဟတ္တမေညံလဲနေဖြင့်မကောင်းမှုကိလေသာတွေကိုဝါဒနာတလေအထုံငွေနှင့်မကြံအောင်အမြင့်ကနေခုတ်ထွင်ရှင်းလင်းပြီးတော်မူသောမြတ်စွာဘုရားအရဟံဟုတ်ပြီနော်လူနဲ့ပြန်မှာပူဇော်တယ်ဆိုအတိုင်းမတည်သောသီလဂုဏ်၊သမာဓိဂုဏ်၊ပညာဂုဏ်တို့နှင့်ပြည့်စုံတော်မူခြင်းကြောင့်လူမင်းနံမင်းမြမမင်းတို့၏ဝိသင်းကော်ရောပုဇော်သူကိုခံတော်မူတိုက်သောမြတ်စွာဘုရားဆိုအရဟံအရေရရေဟာသုံးလုံးလုံးကျွဲထားတာဟုတ်ပြီနော်ဒါနှစ်ခုပါဝအောင်ဆရာတော်ဘုရားလင်္ကာလေးရေးပေးထားတာလို့သိရမယ်တမာတန်ဗုဒ္ဓောလို့ပြောတော့တရားအလုံးစုံကိုယ်တိုင်သိလို့ကိုယ်တိုင်သိတာတန်ဟုတ်ပြီနော်ကိုယ်တိုင်ဆိုရင်တန်သိတာကဗုဒ္ဓဟုတ်ပြီနော်ဆရာမရှိသူဆိုတာကိုယ်တိုင်သိတဲ့ဆရာမရှိသူဖြစ်တယ်ဆိုတာတရားအလုံးစုံကိုမှန်မှန်ကန်ကန်လဲသိရတမကိုယ်တိုင်သိတယ်ဆိုတန်ဒါတမတန်ဗုဒ္ဓကိုဒီလောက်ပဲသူရေးပေးသွားတယ်နားလည်ရမယ်နောက်တစ်ခါဝိဇ္ဇာစရဏတံပန်နောဆိုတော့ထူးတဲ့အတိဉာဏ်ဆိုတော့ဝိဇ္ဇာအကြည့်မှန်ဆိုတော့စရဏကောင်းစွာထင်ရှားပြည့်စုံနေဆိုတာကတံပန်နဒါဆိုရင်ဝိဇ္ဇာစရဏတံပန်နကောင်းတဲ့စကားကိုမိတ်ဆိုတတ်တယ်ဆိုတာကသူကတော့ပြောခြင်းကောင်းတယ်နိဗ္ဗာန်မြတ်သို့ကြွသွားတယ်ဆိုတာသွားခြင်းကောင်းတယ်တတ္တသင်္ခါဩဃာသားတဲ့လောက၃ပါးဆိုရင်မြင်းဆောင်ဖြတ်လိုက်ရင်
Loka doma sa loka. Tida ga we do. Daso yi loka we do. Dilo yubare sa tia me. Menyeje dugo yinje ang piude. Soma muma talone sa menyeje dure ma. Purita dama tare tibo. Menyeje de dure sa. Purita dama tare ti. Yinje ang piude. Menyeje duga purita. Yinje ang piude sa dama tare ti.So, mamu ma, talune, so, no, draw. Hobby, no, taso ye, mayenje, dudi, purita, yenje, ampure, so, mamu, soroga, dama, tareti, talun, jinga, no, draw. Tata, de wam, no, danan, so, de wam, no, danan, soro, lunab, yama, tatawam, ya, e, seya, tisha, soro, tata. Hobby, no, ayuqua, pali, nilai, dane,好啦，今晚路啊，高脑力的阿勇表演，今晚路 A S S A 爆炸路的里播的是，哎路播的，好比喏，然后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 ，不是谁打歪屁屁，高脑力的比罗不做你的，我们老不做比嘞的这路，龙油没的，好比喏，哦，俺本来靠，底下是龙的，所以底下是靠俺不做比多吧啦，啥的比，咱们大力路顾客的，好啦，你大力的说嘞不老，他底下嘛。年年比多比啦，没偏些呀。高脑力有阿勇比多不，路啦没路啦。阿里路偏些起码嘞，不多。礼拜的啥谁偏的嘞？年年西都偏巴嘞，大罗新多比，不搞话嘞，新多比哪来比喏？大家老家姨妈太阳神，半年收扎，他妈没睡眠。路大嘞，就是话上月不，苦嘞半年啦，没好不？阿龙喏得着话嘞，就是话月上不半年好不啦？大家都还没睡眠，三年男的三年那个几啊？三年男的三年嘛？耶萨布达提达萨，耶萨布达那个达，比如班那萨耶布达汉文达米达布达达个，克里庙拆顶不毛不？而且亚个耶诺六月六日的顶路亚的，而且米亚耶诺大家都还没睡眠，提查嘛？耶萨布达提达萨阿提达萨谢谢不能不多布达耶萨培养米阿古拉冈阿金金耶萨培养米阿古拉冈耶萨布达阿那个达阿那个达阿那个伽拉内不能不多布达阿金金耶萨培养米阿古拉冈比苏班那萨耶布达比苏班伽拉嘛不能再撇到耶萨培养古拉冈好吧啦。不能不到面刷片，能不能等到面刷片呢？可别说白，不能不到面刷片，不能不到面刷片，面路表演，哎啦，今年嘛，礼拜大个爸妈说都是工作，哎啦，不能不比的面刷片，该孤单搞哪个搞的吧？比一些些不能不比的面刷片，银行挖路袋什么搞的，某地啊挖路袋什么搞，不能不到面刷片，面过了搞。哪个单大路表演，哪个哪个起码不拿面 remedy 面刷片八万，不能不买。年刷片阿娘古了个，别说办那啥，也不咋路边，也可别说办干啦嘛，不能没钱片多，接受了先搞了嘛年刷片阿古了个，别说办所以搞了嘛年刷片啊，啊对所以搞了嘛年刷片啊，谁个不能没到年刷片阿娘，哪个所以搞了嘛年刷片阿边，不买，里面的阿年刷片阿娘古了个，一万比了，汉文达米得不着，得不着，看看等汉真老的文达米，吃苦吧一包，好比喏。哎喽，阿拉比耶萨德玛提达萨耶萨德玛那个达比苏班那萨耶德玛哈文达米达布拉苏伊勒达巴勒，哎，好个比罗木多提亚罗，然后嘞等罗提亚罗，好些比多提亚罗里有嘞辛苦嘞啵，但阿娘嘞提达没毛啦，比耶，怎么罗话这个一转嘞说耶萨布达提达萨耶萨布达那个达比苏班那萨耶布达哈文达米达布拉阿古卓来咪。不多罗给的木板哦，一眨呀，大把把你呢，不多没的人呢，一年那起，不赚的人呢，给啥？罗给罗干奶，的木板哦，是不呢？不多是来着，罗给罗干奶，不多年刷皮了，的木板哦，不包钱的嘞，把的嘞，一眨呀，啊，就是一把月上不嘞，不多赚嘞，大把把你呢，大把啊，老走喏。大家话咩？把你呢？是大家话咩嘢？诶，就是话路啊，好阿妈也俾他咧。伊大爷，大爸把你呢？是把咧？大家话咩嘢？诶，就是话路啊。你说阿皮阿西咩？不嘛的？对呀咯，包咧熟啦，都卡呀。大爸把你呢？大家话咩？
ချမ်းသာစေခြင်းအလို့ငါတန်ဃာတော်တွေပေါ်ထွန်းနေဆိုတာပုံညာယတပ္ပပါဏိနံတတဝါတို့ရဲ့ကုသိုလ်ကောင်းမှုအလို့ငါဒီမှာတတဝါအများလို့ပါထားပြီးသားဖြစ်တဲ့အတွက်လူသားတွေအတွက်ပဲမဟုတ်ဘူးတတဝါအားလုံးရဲ့အကျိုးစီးပွားရွေးဆောင်ဖို့ဖရာဆိုတာပွင့်ရတယ်ဒါကြောင့်လောကမှာဖရာဘာကြောင့်ပွင့်လဲလို့မေးရင်တတဝါများအကျိုးစီးပွားရွေးဆောင်ဖို့လောကမှာတရားယတနာပေါ်ထွန်းတာတတဝါတွေချမ်းသာဖို့တန်ဃာတော်များရှိကြတာတတဝါတွေရဲ့ကုသိုလ်ကောင်းမှုစိုက်ပျိုးကျဲချနိုင်ဖို့ဟုတ်ပြီနော်ဒါဆိုရင်အခုမျက်မှောက်မှာကျေးဇူးတော်ရှင်မြတ်စွာဘုရားသည်တတဝါတွေအကျိုးစီးပွားရွေးဆောင်ဖို့ပွင့်လာတဲ့အတွက်ကြောင့်မြတ်စွာဘုရားပွင့်တာတတဝါများအကျိုးစီးပွားရွေးဆောင်ဖို့ဆိုတော့တတဝါအများထဲမှာကိုရောမပါဘူးလားဒါဆိုရင်ကိုယ့်ရဲ့အကျိုးစီးပွားရွက်ဆောင်ဖို့ဖျားပွင့်နေတာမဟုတ်ဘူးလားကျမတို့အကျိုးစီးပွားမှာပစ္စုပန်တမလို့တနည်းအားဖြင့်ပြောရင်တန်တရာကောတန်တရာကလွတ်အောင်ကောမြတ်စွာဘုရားအကျိုးစီးပွားရွက်ဆောင်ဖို့ပွင့်နေတာမဟုတ်ဘူးလားဒါဆိုဖျားရဲ့ကျေးဇူးမြင်ရမှာဖျားဆိုတာကြီးညိုယုံတက်တက်မဟုတ်ဘူးကိုယ့်အကျိုးစီးပွားရွက်ဆောင်ဖို့ကျမတို့ကိုဒီနည်းလမ်းကောင်းနေညွှန်ကြားဖို့ပါရမီတွေဖြည့်ခဲ့ရတာအသက်သွေးချေတွေနဲ့ဖြည့်ခဲ့ရတာလို့မြင်ရင်ဖရာရဲ့တရားတော်ကိုတည်ခွင့်ဖရာကိုကြည်ညိုခွင့်ရတဲ့ဘဝမှာကျမတို့ကအမှုမဲ့မှတ်မဲ့နေရမှာမို့ကျမတို့ကိုယ်တိုင်အကျိုးရှိအောင်နေရမလားမနေရဘလောက်ထိအကျိုးရှိအောင်လဲငါအိုနာတေကလွတ်တယ်လို့အလုံးလွတ်စေရမယ်ဆိုတဲ့အကြောင်းကျမတို့ကိုယ်တိုင်အိုခြင်းနာခြင်းတေခြင်းကလွတ်အောင်ကြိုးစားဖို့တာဝန်ရှိမရှိနော်သောစတဲ့ဘုအနာတေကလွတ်ဖို့မကုတ်မတက်နိုင်သေးအ ਨੇ ဆုံးတော့အပယ်လေးဘုအနာတေကလွတ်အာအပယ်တကားပိတ်သွားအာကြိုးစားဖို့တာဝန်ရှိမရှိအဲ့ဒါတာဝန်ပါပဲအဲ့ဒီလိုတာဝန်ကိုတာဝန်မြင်မှတာဝန်သိမှတာဝန်ရှိတယ်တာဝန်ရှိရင်တာဝန်ပြီမယ်ဟုတ်လားတာဝင်သိရင်တာဝင်ရှိမယ်တာဝင်ရှိရင်တာဝင်ပြီမယ်အဲ့ဒီပြီးတဲ့တန်ကိုခံရမယ်ဟုတ်ပြီနော်ဒါကြောင့်အခုကျမတို့ဘုရားမြတ်စွာသာသနာအရေးဒီဘုသူ့အရေးလဲဆိုငါတို့အရေးမဟုတ်ဘူးဆိုရင်တာဝင်မသိနေတာပေါ့ဒီသာသနာတော်တန်ရှင်းဖို့တည်တံ့ဖို့တိုးတက်ဖို့ဆိုတာတို့မှာတာဝင်ရှိတယ်လို့မြင်မှကျေးဇူးတော်ရင်ဖျားရှင်ကိုဥတည်မပြတ်ကျေးဇူးဆက်ဖို့မလိုရမှာလေအမြဲရေရနာသာသနာဤနိုင်ရာဝန်ထမ်းကိုစီစွမ်းဆိုတော့နိုင်ရာဝန်မှာကိုကိုယ်တိုင်သိအောင်သင်နေတာလဲတန်နိုင်ဝန်ထမ်းနေတာပဲကိုသိအောင်ကိုတက်အောင်ကိုတန်တရားကလွတ်အောင်လဲစူးစမ်းဖို့တာဝန်ရှိမရှိကိုနဲ့ဆက်လာတဲ့ဘဝသူအနီးကပ်ဆုံးမိသားစုဝင်နေရောသိဖို့တာဝန်ရှိမရှိကိုလိုပဲဗုဒ္ဓဘာသာအနွယ်ဝင်တွေအတွက်သိဖို့ရောအမျိုးအတွက်ဘာသာအတွက်သာသနာအတွက်အလုံးမှာတာဝန်ရှိမရှိရှိပါတယ်ဒါကြောင့်တာဝန်သိရင်တာဝန်ရှိတယ်သူများကိုစော်ကားဖို့ကျူးကျော်ဖို့နှိပ်ကွပ်ဖို့လုံးဝမဟုတ်ဘူးကျမတို့ရဲ့ဗုဒ္ဓဘာသာကဖခင်ရဲ့အစိုးမလေဒုတ်တချောင်းလဲမကင်ဘူးဂဲတလုံးလဲမကင်ဘာလဲနဲ့မှမကင်မဲနဲ့မေတ္တာရဲ့ခွန်အားရဲ့ကိုယ့်ရဲ့တတ္တာတရားဝရိယတရားနဲ့ကိုယ်စည်းလေးကိုလုံအောင်မယ်စူးစားသွားဖို့မဟုတ်ဘူးလားသူများဘာသာကိုကိုယ့်ဘာသာပြောင်းဖို့လုံးဝမရည်ရွယ်ဘူးဟုတ်ပါလားကိုယ့်ဘာသာဝင်နေပို့တိပြီးတော့ဖျားရည်မှန်းတဲ့အတိုင်းအစုံးစုံသောချမ်းသာတည်းရရှိဖို့တော့တာဝန်ဘာသာဝင်တိုင်းမှာတာဝန်ရှိမရှိဖျားရဲ့အစုံးမှဆိုတာအလုံးနဲ့ဆိုင်ပါတယ်နာမည်တွေဖယ်လိုက်ရင်ဒါတွေဒီတကယ်ထင်ရှားရှိတဲ့တရားတွေဖြစ်တဲ့ကြောင့်လူတိုင်းတတ္တဝါတိုင်းကြင့်ကြံရင်ကြင့်ကြံတယ်လို့သိရင်သိတယ်လို့အကျိုးရှိမရှိကြည့်ရင်ကျင့်တဲ့လောက်အကျိုးရှိမရှိရှိတဲ့အတွက်ဒါတွေအကုန်လုံးသိဖို့ကအလုံးမသိလို့သာမှားနေတာပါသိရင်မှန်တဲ့အတွက်ကြောင့်သိအောင်လုပ်ဖို့ကတော့ကိုသိတယ်လို့သိပါစေကိုနားလည်တယ်လို့နားလည်ပါစေကြိုးစားရပါပါသူများကိုသွားပြီးစော်ကားဖို့လည်းမဟုတ်ဘူးဟာလားကြူးကြော်ဖို့လည်းမဟုတ်ဘူးကိုစီလေးကိုလုံအောင်ရဲ့ကိုမိယိုးဖလာအစ်စ်မှာနေနေကြတဲ့ဘဝသူကိုယ့်ရဲ့ဘိုးဘွားမိဘတွေမိယိုးဖလာအသီးကနေပညာဉာဏ်လေးနဲ့ရှင်သွားဖို့တာဝန်ကိုယ်စီရှိကြပါတယ်ဟုတ်ပါလားဒါကြောင့်တာဝန်သိကြပါဓမ္မမိတ်ဆွေများအားလုံးမှာတာဝန်ရှိပါတယ်เนาะစူးစမ်းကြရအောင်ကဲဒါဆိုရင်လောကမှာဖျားပွင့်ထွန်းတာဒီတ
တရားစစ်မှန်ကြင်ကြံကြမှာချမ်းသာဒုက္ခရနိုင်သည်တရားဓုရေကျင့်နေကြလို့စိရဲဒုက္ခရောက်ရသည်ကြားဘူးလားကြားဘူးတယ်เนาะနောက်တော့ဘာလုပ်ရမလဲတရားစစ်မှန်ကြင်ကြံနေရလိမ့်မယ်ဟုတ်ပြီเนาะဒါနဲ့ပတ်သက်ပြီးတော့ဒီကဗျာလေးပါလားမသိဘူး สามเยนนาคนเส้นเนี่ยเลยเอาบีบาตาเยเจ้าเอลิมีเด็กสามเยนนาคนเส้นเลยจี้อ๋อเตียสิมันจินจันจามาฉันตาทุกข์ยานายมีเตียดูฤจินีจาลุสิเยดุขะยอกยาดีจาบุล่ะจาบุเลยเนาะนอกเราบาลุอ่ะมั้ยเตียสิมันจินจันจามาฉันตาทุกข์ยานายมีเตียดูฤจินีจาลุสิเยดุขะยอกยาดี เยคู่เตพันอมันลันโตอัญญันลันโบฉิ่งตันบีโตมะตันจีบาตาเยจาตายาเอเสสิเล่ชื่อๆอ่ะเสียรอยีเนี่ยโจบี้เห็นล่ะไม่เห็นมุล่ะ
โพรณะเลยดีโลบาเวอะระมะวาระริกองท่องจ้ะรอနိုင်ငံကောင်းဆောင်သာသနာဥဆောင်ဆရာတော်ကြီးတွေเนาะဒီလိုပဲပြင်းမှန်ခံပြီးတန်ရှင်းရတန်ရှင်းကြောင့်조사ခဲ့တာဘာအတွက်လဲဆိုတတ္တဝါဝိနည်းရတွေချမ်းသာဖို့ပဲမဟုတ်ဘူးလားဖျားကိုစားဒီတော်ဝင်နေဆောင်ရဲ့ခဲ့တယ်တတ္တဝါတွေကုသိုလ်တရားတွေတိုးပွားနိုင်စေဖို့လဲ조사ပေးခဲ့တယ်အဲ့ဒါဘာလဲဆိုဖျားဆိုတာတရားတွေကိုကျမတို့ညွှန်ကြားပေးခဲ့တယ
디디야리고 쌍게라 피바레 다자 보든 따르낭기사미 대야비자 폐야미 시가바이 폐야 소비 아용비와레 보든 따르낭기사미 폐야소라 대야오 빌라마 빌라 배대야빌레 소 찬사지메 비소반 따멜론 တန်တရားတန်တရားလွတ်တဲ့အထိချမ်းသာမှုတွေမပေးဘူးလားဒါကြောင့်ဗုဒ္ဓံတရဏံကိစ္ဆာမိလို့ဆိုလိုက်တာနဲ့ချမ်းဟလာတရားပိတဲ့ဖေယျမြစိကပါဤဖေယဖေယပိတဲ့တရားစစ်တရားမှန်ဖေယသည်မှန်တယ်ဖေယသည်မှားတယ်ဤကကုသို့အကုသို့နှင့်ထိုးထိုးဘုံဘဝ တိကြရမြားလာကျေးဇူးပေးတဲ့ရှေးတောင်မြို့မှာကနေဆရာတော်ဘုရားကြီးဟောခဲ့တဲ့အထဲမှာတွေကဤကားကုသို့အကုသို့နဲ့ထိုးထိုးဘုံဘဝတိတိခဲ့တာမဟုတ်ဘူးလားအခုတော့ပြောင်းမြန်နေဖြစ်လာကြပြီเนาะကုသို့အကုသို့တွေလည်းအမှားတွေရောလာကြပြီဘုံဌာနတွေလည်းမရှိတော့ဘူးယူဆလာကြပြီဓမ္မမိတ်ဆွေများဒါတွေဒီတနည်းအားဖြင့်ပြောရင်စင်ရဲဖို့လမ်းကြောင်းတွေဖြစ်လာပြီလားမဖြစ်လာနိုင်ဘူးလားဒါကြောင့် ဓမ္မံတရဏံကိစ္ဆာမိချမ်းသာပိတတရားမြတ်စိကပါဤဖုရားတရားတော်ကိုယ်ွယ်စိကတ်တယ်ဆိုတာချမ်းသာမှုကိုပေးတဲ့တရားမြတ်ကိုသာစိကတ်ရမှာစိရဲမှုကိုပေးနေတဲ့တရားမြတ်နေတရားရုပ်တွေကိုစိကတ်ရမှာမဟုတ်ဘူးဒါကြောင့်ပူဇော်လိုက်ပါဦးဓမ္မံတရဏံကိစ္ဆာမိ ချမ်းသာပိတတရားမြတ်စိကပါဤဖုရားတန်ခါဆိုတာတရားတွေကိုဖုရားလွန်သွားပြီမဲ့ယနေ့ထက်တိုင်တည်ရှိနေတာသာသနာ2554အခုရှိနေတာတန်ရှင်းအောင်တည်တတ်အောင်တိုးတက်အောင်ပြန်ပွားအောင်တဲဆောင်လာတာကျမတို့လူတွေမဟုတ်ဘူးဘသူတွေဆောင်တာတန်ခါတော်တွေစာသင်တိုက်တွေမှာ ကိုရင်လေးတွေတာမနေလေးတွေတရားတော်ဖျားနှုတ်ကပတ်တရားတော်တွေရွတ်ဖတ်တရေဆက်စပြန်စအနေတာတရားကိုစောင်းနေတာမဟုတ်ဘူးလားဟုတ်ပါလားဓမ္မမိတ်ဆွေများတတိပတ်ကြည်စင်တွေကိုကြည်နေတဲ့ရိတ်တာကမ္မထမ်းတိုက်ကြီးတွေမှာလည်းတရားထုတ်နေတာလည်းတရားဆောင်နေတာဟုတ်မဟုတ်ဒါဆိုရင်တန်ခါဆိုတာတရားဆောင်တော့တန်ခါဆိုတာအယူဝါဒတူမြတဲ့သူတွေစုစည်းတာကိုတန်ခါလို့သုံးပါတယ် ဝိနည်းယတန်ခါဆိုတာဖရာဟောတဲ့အတိုင်းပရိက္ခရာ၈ပါးစောင့်ထားတာဒီဝိနည်းတန်ခါဖြစ်ပါတယ်ကျမတို့တုတ်တန်အယတန်ခါဆိုတာကတော့အခုလိုပရိက္ခရာ၈ပါးမဆောင်ထားတော့လေဖရာရဲ့အစုံးအမတရားတွေကိုစောင့်ထားရင်ကျမတို့လည်းတန်ခါဆိုတဲ့အထဲမှာပါပါတယ်ဒါတုတ်တန်ထဲမှာပါလားမပါဘူးလားဒါကြောင့်ဝိနည်းတန်ခါ တုတ်တန်တန်ကကွဲပြားချက်ရှိပါဒါကြောင့်ကျမတို့ဒီလေဖျားရဲ့တပည့်တွေအနေနဲ့အယူဝါဒတူမြတဲ့သူတွေစုစည်းထားရင်အဲ့ဒါတန်ကအဖွဲ့စည်းပါပဲသဘောပေါက်တယ်နော်ဟိုလိုမျိုးတန်ကကြီးတော့မဟုတ်တဲ့အတွက်တကယ်ဝီနီးဆောင်တဲ့တန်ကများမှာတော့တန်ကဂုံရှိပါတယ်တုတ်တန်ဆောင်တဲ့တန်ကများမှာတော့တန်ကဂုံအတိုင်းလိုက်ပြီးတော့ကြည့်ရင်တော့ရမရအဲ့ဒီလိုကွဲတိရမှာဓမ္မမိတ်ဆွေများဒါကြောင့် အယူဝါဒတူမြတဲ့သူတွေစုစည်းပြီးတော့ဖျားလွန်တော်မူတော်လဲဖျားဟောခဲ့တဲ့အပင်ပန်းအသက်သွေးချွေးပေါင်းများစွာနဲ့မှန်သောအမှန်တရားဓမ္မတွေကိုတဲဆောင်လာခဲ့တဲ့တရားဆောင်ရင်တန်ခါဟုတ်မဟုတ်အဘိဓမ္မာဆောင်နေတလားတုတ်တန်ဆောင်နေဝိနည်းဆောင်နေလို့ရှိမရှိအခုကျမတို့လူပုဂ္ဂိုလ်တွေဖြစ်နေပေမဲ့အဘိဓမ္မာတွေကိုဆောင်နေရင်လည်းအဘိဓမ္မာဆောင်နေတဲ့ပါမပါကျမတို့ရဲ့တန်တန်မှာ အဘိဓမ္မာခုနှစ်ကျမ်းထဲမှာအရင်ဆုံးကွယ်ပါမယ်ပဋ္ဌံဒေသနာတော်ကြီးကိုမပြောက်ပြက်အောင်ရွတ်ဖတ်တရေဆယ်သင်ယူနေရင်လဲစောင့်ထားတာပဲမဟုတ်ဘူးလားဒါကြောင့်ဒီတရားတွေကိုစောင့်ထားတာတန်ခါဖြစ်တဲ့အတွက်ကြောင့်တန်ခံတရဏံကိစ္ဆာမိ
Daya saude bangamye sika ba ipia. Suara, you know, Trenagong yu yu sura moto. Dayang jamaro, tena a te, tena a sema, Trenagong doma yu sura. Tenan de kuye, yinjimu, paladi, bada ye kana de kuye, kaulang than li babe. Bodan de renangi sami, demandre nangi sami, tangan de renangi samisa. Tena a tema, da kaulang da. Kang long simi, tenan silo, kang long dirale, dane you, your sin law. Toa yele, kang long simi, dilo, tenan simi, hey, jungle bees of Piedwamo, toa yele, di kang long than lene, the di bim no aula, ma be do aula, okay, that's way, kang long than le, ten yen yen, yua ua, jungle, than le ma, so red, trenagong doma, kang long than le, tesule ya, bodan trenangi sami. Daya pita payamya sika ba ipya damantra nangi sami chanda pita payamya sika ba ipya dangantra nangi sami Daya saude bangamye sika ba ipya. Dineyama, Jesuroshin, Seropia iria, payamye, dayamye, bangamye, sali tetararo, tritava, hobala, payalo, name can die. Hala, daya be dying payam hobu, hobino, daya, daya a sit mango, be nine boguma, payazit payamama. Payasin bunny, a chimale, payaname, canare boguri, mabotunga babula, bovareno, the mammy simia, good day amale, a do yawny, bolavare, danga male, danga a wit witta be met, a do yawny go shimlavula, silavare, a good yojinaga, bada chari, andre si the lu, bada rinile, and yele shivare, a good car. Bada we chinji male, tione de ya, team yin e de dwa, sayane de ka, team yin e dwa, tangari boma, jinu de ale, a cha cha, bada jari, boguri gale, and the netto baru, tong miro, muse only, lonely dari, le, kushini babi, the di tage bubabe, that are they bandi nyari, tungalu, hala, secretary yari, muse of bola lele, minguini, je lare kama, yoni do shishine, Payasi, payaman, quaburo, lule, me, hobabi, no, get all of babi, deyane, pate ye, deyama, gonori, miaji, shibe, me, tisha, polluin, do, deya gonodi, chauba, shibare, deya gono, chauba, deya gono, chauba, piago no, goba, garo, yaredu, in the miavare, deya gono, chauba, so, tia, tia, pilavi, boda, bada, wingoni, suro, deya gono, chauba, so, vaso, ili, ကလေးတွေကအစာဆုံးရလိမ့်မယ်ကျမတို့ကယဉ်ကျေးမှုတင်နန်းဆိုကလေးတင်နေတင်နန်းအဲ့လိုယူဆလားမယူဆဘူးလားယူဆတယ်နောက်တစ်ဆင့်ပြောလိုက်သေးတယ်ယဉ်ကျေးမှုလို့နာမည်တက်တော့မယဉ်ကျေးတဲ့သူတွေတက်ရတာတို့လိုယဉ်ကျေးပြီးသားမရဘူးအဲ့တော့ကလေးတွေကြတော့ဒီမှာတင်နန်းတွေတက်သွားတော့တရားဂုဏ်တော်တေချာမဖို့ကဗျာဆက်လို့ဆိုရမယ်တို့ကရပြီးနေပြီအခုမဆိုမှာမဟုတ်ဘူး ဟုတ်ပြီနော်အဲ့တော့ဘာလဲဆိုတော့သူတို့ကရမလားမရဘူးလားကဲဓမ္မမိတ်ဆွေများမေ့ကြည့်မယ်စာအုပ်မကြည့်နဲ့တက်ဖို့ပြီးသားသူကမဆုံနဲ့မတက်ဖို့သေးတဲ့သူကိုမေးမယ်တရားဂုဏ်တော်၆ပါးမှာနံပါတ်၁ဂုဏ်တော်အဲသွက်ခါတာဒါဒီလိုရနေရမယ်သွက်ခါတာဂုဏ်ဆိုတာသူ့နဲ့အခါတာပေါ့နော်ဒါကြောင့်သွက်ခါတာဂုဏ်သွက်ခါတာဂုဏ်အနဲ့ပေးတဲ့အခါမှာ သူ့အပါအခါတာတဲ့သူ့အခါတာသူ့ဆိုကောင်းစွာအခါတာဆိုဟောကြားထားတယ်ဒါကြောင့်သူ့အခါတာကောင်းစွာဟောထားတဲ့တရားပါတဲ့မြတ်စွာဘုရားဟောတဲ့တရားခုနပြောဖို့ကြံသွားတယ်တရားတွေကိုယူလိုက်တဲ့အခါမှာတရားသည်တဲ့ဂုဏ်တော်ကတော့၆ခုပေါ့နော်တရားအပြား ဘယ်နှပါးရှိလဲဆိုရင်တရားအပြား10ပါးရှိတယ်ဒါလေးပြောဖို့ကြံသွားတယ်တရားအပြား10ပါးကိုပြောပါဆိုရင်နံပါတ်1အနေနဲ့ပြောရင်မက်4ပါးမက်4ပါးဆိုတဲ့အတွက်ကြောင့်4ခုသွားမှာပေါ့ပြီးပြီးရင်နံပါတ်2က4ပါး
Poliva, Meliva, Poliva, Bonaido, say, Shipa, Pidavivo, Eddie, Etere, Mama, Jamaru, Neban, so I'll pet it like Nebanga, Deba. Being Eddie, Mabo, Neban, Yaya, Yaja, Payari, go, Teujin, so de, Pariaga, Deba, Bonai Lucien, Deya, Seva, Jamadi Lore, Utah, Pine Bang Yara.Tomorrow, Diniama Meliva Sure Dre, Mesuda, Agudu, Kili, Tadigo, Amipia, Tete, Tete, Teago, Meliva Lutone. Agudu, Kili, Tari, Ni, Isi, Teago, Poliva Lutone. Meliva, Yedre, Tota, Badi, Metaba.The Gragami Medeva, Nagami Medeva, Rahada Medeva, Poliva, Yedre, Maye, Ejo, Polo, Dono, Dota Badi Maya, Dota Badi Po, the Gragami Po, Nagami Po, Rahad, Ero Meleva, Poliva, Zra, the Gero, Quebiolo, Mesura Kili Tago, Beta Dede, Deya, Raja Agu Dorego.Agudo Kile Tarego, Belu Pele, Sui, Amipia Suredreja, now the Pam Piami Gaumatown Naya, Amipia Petate, Deyago, Melu Corbido, Magamu Agudo Kile Tarego, Ne is it, Deyajaro, Polo Tone, Ubermalin in a bedo, Agudo Redi, Agudo Sure, Magamu Rodi.Say a single, Ninwa, Pulang, Zede, Etre, Kili, Talule, Don Luyare. Agudo, Kili, Dario, Nemere, Muson, Dome, Kili, Talule, Don Luyare, Adawate, Yalule, Don Luyare, Tanyos in Sale, Ella, not Tanyos in Shile, Dazu, Gaune, Matine, Ella, Agudo, Hotela, Tanyos in Nanjuri, Nesata, Agudo, De Yarive. Say a single, Pulang, Ninwa, Zede, Agudo, De Yau, Miesa, Piaga, Tu Ye, Sang Yetche, Long Anibo, Moody Biro.โกฐานะรังฮอทาเลยไอ้นี่แท้มาอัตวะเตยออกาเตยโยกาเตยจาบุเลยมั้ยอุปาทันสรว่าเลยอกุโตเวอุปาทันจังอุปันยกตะบ่ฮอดล่ะซวยแลเนี่ยบะมาหลุပြောไล่ตาอ่ะอกุโตเนี่ยดีกรีฤอยู่เวตะบ่ป่าวว่ามั้ยนาวซออตันยอสิกิเลสตาสินติอกุโตติโกฐานะรังสิเลยไอ้ล่ะเป้สิทธิ์ฤก็อภิมาเตยมาสนิทจะเลลากวนยะเลยด้วยAgudo kile tarego, amibia peta dadi, melo dono, kile daza, say single, ninuan pulang zere, de yakido, tinzabiro, kile tago, mine ubama, pitari, no kile da, midi, lam yak, nede, say sine pulang nida, kile da, pitari. Dada, agudo kile tarego, amibia pere sureja, mego, migo, nyeze de mego.Yes, in it, Ubama, be it. Hobala, that's all. Me, a shame home in it, long a ye. Eddy, me bong ye go, ye are. Medi udo, yes, in it, many lay out. Ero, me, a long it, a me, a long a kama. Me the garri ne labido. Ye met, piante like deca. Me, many doula. Tabby met, me launa, a change jagge ye. Eddy, me long jinima, me machido dole. Me long jima, me a pushane, majanula.အဲ့ဒီအပူရှင်ကိုအေးအောင်ထပ်ပြီးရေနဲ့မပြန်ရအောင်လားဒါဆိုရင်ကိလေသာကိုအကုသိုလ်တွေကိုအမြင့်ပြတ်ပယ်တာကိုမဲ့လို့ခေါ်ပြီးတော့မဲ့ပယ်ပြီးတော့ကြံရစ်ခဲ့တဲ့အပူရှင်တွေငြိမ့်အောင်ထပ်ပြီးတော့ရေစင်းနဲ့ဖြန်းတဲ့တရားကိုဖိုးလို့သုံးတယ်ဒါဆိုရင်မီးလည်းမရှိမီးပူရှင်လည်းမရှိဘာမှမရှိပဲကိလေသာမှန်သမျှကုန်ခန်းသွားပြီဆိုရင်တော့ဒါကိုနိဗ္ဗာန်လို့သုံးနေသဘောပေါက်ပြီเนาะဒါဆိုရင်မက်ဖို့နိဗ္ဗာန်ဆိုတာမက်ဆိုတာအကုသိုလ်ကိလေသာတွေကိုပယ်တတ်တတ်တဲ့သဘောဖို့ဆိုတာအကုသိုလ်ကိလေသာတွေကိုငြိမ်းအေးစေတဲ့သဘောနိဗ္ဗာန်ဆိုတာအကုသိုလ်ကိလေသာတွေကုန်ခန်းဆိုတော့မရှိတော့တဲ့သဘောကုန်ခန်းတယ်ဆိုရရှိလို့လားမရှိတာမှမီးလည်းမရှိဘူးမီးအပူချိန်လည်းမရှိသွားတာနိဗ္ဗာန်လို့သုံးတယ်အဲ့ဒါဆိုသောတပတ္တိမက်လို့သုံးရင်သောတပတ္တိမက်ကြောင့်ဖြစ်လာတာသောတပတ္တိဖို့သောတပတ္တိမက်သောတပတ္တိဖို့ရရင်ပယ်ရင်လည်းပယ်တဲ့အလျောက်အကုသို့မရှိတော့အေးချမ်းပြီးတော့အာယုံပြုတာနိဗ္ဗာန်ပဲ
အာဟုတော်ရဲ့ငြိမ်းသွားတော့လေငြိမ်းသွားတယ်လျောက်မရှိတဲ့သဘောလေးအာယုံပြူတာနိဗ္ဗာန်ဆိုတော့တောတပတိမေရရင်လေနိဗ္ဗာန်ကိုအာယုံပြူနိုင်တယ်တောတပတိဖို့ရရင်လေနိဗ္ဗာန်ကိုအာယုံပြူနိုင်တယ်တောတပတိမေတောတပတိဖို့ဆိုတဲ့နေရာမှာမေဆိုတာပြုတ်လုပ်တတ်တဲ့သဘာဝအကြောင်းဖြစ်ပြီးတော့ဖို့ဆိုတာကမေရဲ့အကျိုးတရား တဘောပေါ့ပါမှာဟုတ်ပြီနော်အဲ့ဒီတော့ပယ်တတ်တဲ့အကြောင်းမှာမဲ့ဆိုတဲ့အကြောင်းဒီမကောင်းကြောင်းလားကောင်းကြောင်းလားမကောင်းနဲ့အကုသိုလ်ကိုပယ်ပါတယ်ဆိုတဲ့ကောင်းလားမကောင်းလားဒါဆိုရင်မဲ့ဆိုတာကုသိုလ်ဆိုတဲ့အကြောင်းတရားပဲဒီကုသိုလ်ကဘဝတန်တရားထဲမှာလဲစေမဲ့ကောင်းမှုမျိုးမဟုတ်ဘူးတဲ့တောတပတိမဲ့ရရင်ပဲ အပယ်လေးပုံကလွတ်သွားလားမလွတ်သွားဘူးလားလွတ်သွားစေတဲ့အတွက်လောသုံးဆင့်တဲ့တဘုံမှာအပယ်လေးပုံဒီဟုသောလောကကလွတ်စေတဲ့ကုသိုလ်မို့လို့မဲ့ကိုဘာလို့သုံးလဲလောကုတ္တရာကုသိုလ်တောတပတိမဲ့ဒီလောကုတ္တရာကုသိုလ်တဆင့်ပထမအဆင့်အဲ့ဒီအကြောင်းရလာတဲ့တောတပတိဖို့ဆိုတာအကျိုးပါဠိလိုဝိဘက်ဒါဆိုရင်လောကုတ္တရာကုသိုလ်ကြောင့်ဘာရလဲ လောကုတ္တရာဝိဘေဒါဆိုရင်ခုကျမတို့မကောင်းမှုရှောင်ပါကောင်းမှုဆောင်ပါလို့ပြောရင်မကောင်းမှုအကုသိုလ်တွေကိုရှောင်ဖို့ဆိုတာပယ်ဖို့လိုမလိုအကုသိုလ်တွေကိုပယ်နိုင်တဲ့တရားကုသိုလ်ကပယ်တယ်ဆိုပေမဲ့ကျမတို့ခုစာသင်နေတဲ့ကုသိုလ်ဒီကာမကုသိုလ်လို့ခေါ်တယ်ဒီကုသိုလ်ကတန်တရာကမလွတ်ဘူးကာမကုသိုလ်ဖြစ်တဲ့အတွက်ကာမသူဂတိဖြစ်တဲ့လူနဲ့နဲ့ဓာတ်ကြီး၆ထပ်အပါဝင်ကာမသူဂတ
当地人个路呀，没孤独转，啊，草本偏僻呀，走路咯，山那边路呀没呀？他说伊孤独路单路单，没铺内板，呀呀，把路一路不打把打问你们收到木啦？收到呢？你呀嘛，内板呀，基因把呀无路，没呀无说啦，孤独路啊嘛啦，阿孤独啦，别孤独，孤独偏得转账，阿孤独难账啊，笑话嘛，莫不孤独难账啊，晓得你呀嘛？孤独难唱到底，干嘛都得困难帮我要谁买？干嘛孤独谁？别嘛帮那个要谁的？如把阿如把孤独谁弄的？都是直播嘛，都是那直播嘛。马高那帮李帮派来耶，马高那帮我多个地路多耶，将来那是困难的多个地啵，多个地那是困难帮我要谁了？老几孤独路多呢？老几孤独老年？老家的来买，把骨头露露，一骨头的买骨头砖，炒板皮把子，买牙龈破牙皮，买破牙龈那半个面貌不来砖，那半牙齿买牙不露么露？第六啊，第四第这个比的妈妈低牙的，我叫你问他们好低牙嘛，大里的低牙，怎么了？你们说高没脑低的，不露高没露么？表态不？好比喏，第四啊，第六难教哩，别的嘛说啦，各有各难教哩。第二啦么，各小开嘞，不话难开呀，不啰嗦啦嘞，把教鸟不啰就是啊，别的嘛第二罗嘛好他嘞，不话咱第二个萝卜水嘞，不啰小呀没难哩嘞，不啰什么呀没第二难哩，第他嘞对，啊别的嘛第那卡没第个嘛不啰谁差呀没，第一不啰撇多阿比嘞。第一别不话哩，不如多路亚哩一提，啊，别的妈妈好他那里，死啦么修啦，他讲这马路对啦，不离单的呢，不如不离单的呢，你该嘞，不如速递谁的呢？多家没对啦，速递谁考嘞？别人不如速递别，不如不话哩，要奶奶说，别的妈对那多，满地路来亚嘞，六千来六年死的，来几年来拆单家家来你的提，培养好么好？他讲啊，别的妈说啦，培养好得给十八。还要我们后部打这个，那班最靠边了，太拉他。利用人的样子，休息呀，没落伍，所以说别白拉的。还要我的压力有了，白白拉了，到道理有输了吧的，他妈没睡眠。他讲这就你压力吗？啊，别的嘛，我不看拉拉的，没压力。那这个，可累的个阿啥，体育啥的，摔拉家的队长，不都打表白呀？是，这个怎么打到那边去的？这就变多你吧的。然后这就你妈就阳光啊，他不他妈说身边不咋吧的，你这木必然呢，这嘛内里偏僻了，过内压的吧呗，过多开的内压啥，过细的地大的呗，哎，恰恰那边的这嘛路没多难的吧？
Ero, pigere, takauka, nebiro, twake bari. Nebiro ma denani, demare. Nebiro ga, windani, go. Decha, decha, demami, surile, la deja bari. La de de ekama, denan, de yeteve, chain pina, and a pide, dreja. Don't jain, deyaba. Ne chain nabi, wabi. Ne chain nabi, not on the chain, metanore. Lunge deya, say la, fishi. Say amare, bali penny, midgin, jama, satimi, mobi trella. Satinis rally. တင်းနဲ့ထဲမှာကိုယ်နဲ့ရွယ်သူကိုယ်တဲ့ငယ်တဲ့သူပါတော့ကိုယ့်ထဲအသက်ကုန်ကကြီးတဲ့သူတွေရောမပါဘူးလားလေးစားတဲ့အနေနဲ့တင်ယူတဲ့ဓမ္မမိတ်ဆွေတို့လေးစားတဲ့အနေနဲ့ကျမတို့တင်ပေးတဲ့သူဘက်ကလေမတ်တက်ရရပါတယ်မတ်တက်ရချင်းရွယ်ချက်ကလေအားလုံးမြင်စေချင်တာတခုတည်းနဲ့ရရတာမို့လေးစားတဲ့အနေနဲ့လည်းမတ်တက်ရရတယ်ဓမ္မမိတ်ဆွေများဒါနောက်ပိုင်းနေကြရင်တင်ပါပါနော်အဲ့တော့မတ်
ပါဠိဖတ်နည်းလေးဆိုသူသိခြင်းနဲ့တလုံးဒီသင်္ကန်းစာနဲ့လုံးဝမဆိုင်လာမေးတယ်လာမေးတဲ့အခါတာဒါကပါဠိဖတ်နည်းတာတကယ်သိခြင်းရေဆရာမတို့လေးချောင်းလေးသိရင်ရတယ်ဒီဟာလေးကဒီလိုဖတ်ရတယ်လို့ပြောတာတခြားတွေသူစိတ်မှွန်စားဘူးဒါဘလို့ဖတ်တယ်လဲပဲပြောပါတယ်ထန်ထန်လေးပဲအဲ့တော့ဒါလေးပဲဖတ်ပြလိုက်တယ်သူကတကယ်တော့ပါဠိဖတ်နည်းသိခြင်းလို့လာမေးတာမဟုတ်သူက challenge လုပ်ဖို့လာတာဓမ္မမိတ်ဆွေများအဲ့တော့ဓမ္မကသူတမျိုးပဲလို့ဆိုပြနေတယ်နောက်ပြီးတော့တခါ तू ကဘာဆွဲထုတ်လာလဲဆိုတော့ဒီတင်တဲ့သင်ငန်းစာကခေါင်းစဉ်ကမေယောဗလာဗုဒ္ဓဘာသာဝင်မှသည်ပညာဗုဒ္ဓဘာသာဝင်တို့ကျင့်စဉ်ဆိုတာလေးကအချိန်တိုလေးနဲ့အဘိဓမ္မာတရားခုရည်ဝဲတာကနေပြီးတော့မှသင်တန်းနေကျမတို့ရှိနေတယ်ဝင်တန်းနေတဲ့ကပဲသင်တန်းတက်ကြတယ်အခုအဘိဓမ္မာတန်းအခုတီဃာတန်းဝိသုဒ္ဓိမဲ့အထိရှိသွားပြီအဲ့တော့မနစ်ကအဘိဓမ္မာသမားတွေကအောင်းသွားရင်တီဃာတက်တော့မယ်တိဃာသမားကဝိသုဒ္ဓိမဲ့တက်တော့မယ်ဆိုနောက်ထပ်အဘိဓမ္မာခါဆက်ပြက်နေပြီ။ဒါကြောင့်အဘိဓမ္မာတို့နီးဒီမရဲ့ဓမ္မမိတ်ဆွေဆရာမတွေပဲတို့မဆွဲနိုင်။ဒါကြောင့်ဆရာမနောက်နေ့အဘိဓမ္မာတန်းလေးကိုသင်ချင်လောင်အဘိဓမ္မာဆိုနာမည်ကြားလိုက်တာနဲ့လူတွေကလန့်ပြေးနေတာ။အာဒါခက်မှာပဲ။အဲဒါတို့ဘုန်းကြီးတွေတိလားရှင်တွေသင်တာလူတွေသင်လို့မဟုတ်ဘူးဒီလိုတွေးနေတာရှိနေတော့အဲ့ဒါလေးကိုလာပြောပါဆိုခေါင်းစဉ်ကမေယောဖလာဗုဒ္ဓဘာသာဝင်မှသည်ပညာဗုဒ္ဓဘာသာဝင်တို့ခေါင်းစဉ်လေးနဲ့သင်ရင်နဲ့ဘာလေးကိုဥတီသွားလဲဆိုဒီရင်ချင်းမှုသဘောလေးလည်းထည့်ရတယ်။အဘိဓမ္မာကုဏလိုပေါ့ကြောညာဝင်ရတာပေါ့ဓမ္မမေဆွေများအဘိဓမ္မာကြောညာလည်းဝင်ရတယ်။အဲ့ဒီကလေးကလာရတဲ့အချိန်မှာအဲ့ဒီလိုလေးမေးပြီးတော့ तू ကဘာဆွဲထုတ်လာလဲဆိုရင်ဆွဲထုတ်တယ်ဆိုစောက်ထဲထွက်တာ तू မှတ်လာတာ။ဓမ္မစက်ကြတဲ့ကကာမဒုက္ခံလေးကနုယောဂနဲ့အတ္တကိလမတနုယောဂဆိုတာဘာလဲ तू မှတ်ထားပြီးပြီဘေးမှာချစ်လဲချစ်ထားတယ်။အဲ့တော့အဲ့ဒါလေးကိုကျွန်မရှင်းပြတယ်ရှင်းပြလိုက်တဲ့အခါမှာ तू ကဘဝင်မကြအဲ့ဒီတိလဲကျမသဘောမပေါက်သေးဘူးအဲ့ဒီကနေ तू ကဆွဲထုတ်လိုက်တယ်ဒုက္ခသစ္စာမှာဖះဟောထားတယ်တန်ခိတ်တေနပင်စုပါဒာနေခန္ဓာပြီးဒုက္ခဆိုတာဘာလဲအဲ့ဒီမှာဥပါဒံနေခန္ဓာဆိုတာကျွန်တော်မသိဘူးတဲ့ဆွဲလန်းနိုင်တဲ့ခန္ဓာ၅ပါးကိုရှင်းပြပါသားလို့အဲ့ဒါအဘိဓမ္မာမှာပါတယ်ထံပြီးတော့အဘိဓမ္မာမပါပဲမပြောနိုင်ဘူးလားတဲ့အဲအဘိဓမ္မာမပါပဲမပြောနိုင်ကျွန်တော်မမေ့တော့ဘူးတဲ့မယ်မတက်ဇွတ်ဆိုထားလိုက်ကျမသဘောကောင်းကောင်းပေါက်သွားတယ်ပြောလို့ရတာပေါ့သားလို့အဘိဓမ္မာဆိုတာဒီတရားတော်တွေဆိုတာကိုယ်မှာရှိတဲ့တရားမလို့မှတ်ကြောက်တင်လို့နာမည်တက်ထားတာတကယ်တော့တောက်အဘိဓမ္မာမပါပဲပြောနိုင်မယ်သူကစောက်လေးပါလာတယ်သူစောက်ထဲမှာလည်းမှတ်ထားတာတွေပါပါတယ်အဲ့တော့အဲ့ဒီမှာတားလို့ဒီစောက်သူစောက်ကလှတယ်ဘလားစောက်ကလေးဘလားစောက်မှတ်တဲ့စောက်ပါလာကျမတို့ဒီတင်နန်းကတနေ့တင်တာဆိုတော့တင်တတ်မှစုမရှိဘူးအဲ့တော့တားဒီစာအုပ်ကလေးလို့ဘယ်ရဝယ်လဲဟာဘယ်ဆိုင်ရဝယ်ပါတယ်ပေါ့တားလို့အဲ့ဒီဆိုင်မှာအဲ့ဒီလိုမျိုးစာအုပ်တွေကြံခဲ့သေးလားလို့ဆိုကြံခဲ့တယ်ဆရာမတဲ့အဲ့ဒါဆိုရင်အခုဒီထဲမှာတားနောက်ပြီးဒီစာအုပ်ကိုထုတ်တာသူ့ကုမ္ပဏီရောပါအောင်မရှိနိုင်ဘူးလားရိုက်တဲ့သူစီမှာရောအများကြီးမရှိဘူးလားရှိတယ်ဆရာမတဲ့အေးအဲ့ဒီရိုက်တဲ့နေရာမှာရှိတဲ့စာအုပ်တွေရောစာအုပ်ဆိုင်ကစာအုပ်တွေရောတားစာအုပ်မဟုတ်ဘူးလေလို့အဲ့ဒီစာအုပ်ကိုခြောက်ကြိုက်သွားပြီတဲ့မီးလောင်သွားပြီတာဘာဖြစ်လဲဘာမဖြစ်ဘူးဒါပေမဲ့ဒီစာအုပ်လေးကတတ်မှတ်ထားတာတွေအများကြီးပါတယ်ပြည့်စည်သွားရင်တာဘလို့ဖြစ်မလဲအားလည်းကျွန်တော်စိတ်မကောင်းဖြစ်မှာပေါ့တဲ့အဲ့ဒါပဲလို့ဥပါဒာနခန္ဓာပြီးဒုက္ခဆိုတာဒါပဲလို့အပြီးဒီမှာမပါပဲပြောလိုက်ဘာလို့လဲဆိုတော့ဒီစာအုပ်ဒီငါစာအုပ်ဆိုတဲ့တတ်မှတ်ချက်ကရှိမနေဘူးလားပြောခြင်းဒိဋ္ဌုပါဒံပြောရတော့မှာပေါ့မဟုတ်ဘူးလားအတဝါဒုပါဒံလို့ဗိဓမာစကလုံးနဲ့ပြောလို့မရဘူးလားငါစာအုပ်လို့ပြောထားတဲ့အတွက်ငါစာအုပ်ပေါ်မှာ
swear down mugom shula. And a ubada, swell line, it is a payahora, daddy. A beat him, my baby, shimjaro, yena, nene, sure. Jama, the wobble lady, tickle lady, talu, the messenger, utamatara, the messenger, in yare, ta จนว่าอสงผัดตาจนว่าตลอดตีนี่บีเดดาแลปาตีเดเออห้องบาบีลูกตาเบเสียรอยีเดสาอุผัดเลยจนว่าอสงผัดตาบาสูเออสุตาตะเกตีจีลีลูกเจซุรอศีลูกมหาศีเสียรอพยาเยอภิธรรมเตียรอยีชีเดผัดลูกเจซุรอศีตอมยุมากันนายโยเสียรอพยาเยสาอุเลยชีเดลูกมิงกุเสียรอพยาเยสาอุติเลยชีติชาผัดหนอลูกมิตรเนเวเปียวไล่บาเรนุนุญ่ญ่แมเออตูก้มแมบวาเรบาบวาตุยเลยตีลาธรรมเมสุญ ไอ้กะเลรีดิไอ้บาตาด้วยเนี่ยก็เวปุ๊ฉะท่าดาวินิบีพี่ติมาโอปิเปถ่าเดจำเมเสจ่าวซาวโทโมเหมียวตรุต้งตัดท่าจาเดปะเตยซอตะมุบัดเปียงเปลี่ยนหลั่นท่าดาดิย้ายตวินน่ะไอ้กะเลรีเย็นเนมาวินิชาเดตรุอ่ะดาเวตีท่าเดด้วยดาโกอำมันโลถิ่มิรอเออจม้าจม้าเนี่ยตั้วตุ่ยดาสรอกจม้ารัวก็เลยบะลุเวเปียวๆอไถ่เลี่ยวนำเมเลนเนเนเลสิณีรอ อะล่ะดอกินลาตินลาเลยสรแล้วจ่าล่ะวะลาจ่าတော့เสี่ยมาดิจม้าเสี่ยมาดิไอ้มาลั่นกูเมตอดีดิเสี่ยมาเนี่ยตุ่ยลุจม้ารู้สรบลุเลวอ่ะมันแลไม่ติบูเด้ตรุเปียวบ่วะอะจังนินูดิลุซาตินอยู่ตะคู่เด้เนี่ยย่าเด้ไม่ทินเด้รอตาตนาเยใส่ย่าดิอิมแมตันอเยจีนี่บีโกเบกะมามาชั่วๆเนี่ยไม่เปียวอยากบูเต็งๆม้วนๆเนี่ยเปียวอยากเลยตรุอำมันไม่ติดาอะล่ะตินนั้นน่ะเลยมาตรุอ่ะ นี่พี่รอสว่าวินดันนี่เนี่ยรอวินดันไอ้ญาติเนี่ยอาจารย์จาลาတော့ตินนั้นล่ะเดตาวินดันนี่เนี่ยทําไอ้เกลียวินดันเนี่ยไม่ป่าวอเปลี่ยนอ่ะเนาะတော့ตรีถามิจาเลยနောက်ဆုံးတစ်ချိန်จม้าဝင်มิบ่နောက်ဆုံးတစ်ချိန်จ้าတော့จม้าตินเนี่ยติงงั้นสาบายเอซิซิပြောอีเนี่ยยะนี่เนี่ยหมอกนายงานตาตนาอีเฉินนี่ดิจม้าเนเนเปียวปะเลยดิโลๆๆนี่ชี้นี่จาเลยพยาก็เลยงาพยาฮ้อราอีเว้ลูกยုံหมดไม่เปียว เสียรอยีတွေဟောတာလို့လဲယုံမမပြောဘူးကျမတို့ဘာမဟုတ်တဲ့သူတွေပြောတာလဲမယုံမှာနဲ့အစ်အမှန်တွေပါဠိတော်မှာရှိပါတယ်ပါဠိတော်တွေလေ့လာပါပါဠိတော်ကိုမလေ့လာနိုင်ရင်ပါဠိတော်ကိုထက်စစ်ချက်တဲ့အထကထာတွေရှိပါတယ်ဒီကတွေရှိပါတယ်ဒါပေမဲ့အထကထာဒီကတွေလဲအဲ့ဒီပုံကိုတွေကပြစ်ပယ်ထားပါတယ်ပါဠိတော်တော်မှမြန်မာပြန်ကိုလေ့လာပါကျမဒီလိုပဲပြောခဲ့ပါတယ်ဒါကြောင့်အဲ့ဒီလိုလေးနည်းနည်းပ
siapa mesti ni cima tu asal ni taji lai cilai malai ni tu lom ni dah le belu web cipci cemaru tu aman liru ti dua bare eror cemaru wa sisi bo malu lah adi lu cemaru ye tang ye teming ye de dudu mang ye de ala mau ye tu ye sa di pin ye de ma adi lu amari wini cemaru mesir lu miba ni aga luji tu ma ni aga belu pesa jam ni aman yang bobo sa toro lom ni bilam lom ni dah jang cemaru mesir lu kuda biar cemaru aman ti yang lila ba hoba la cemaru biar ni tau aman lu le mati mana cemaru mesir ni cemaru tu je pinjam janji le siaru temanu ini le hore dia le si ba le hobi no dah jang cemaru ye siar siar mari le dah ben ma cemaru cemaru gu bea la jen lu bea lu mian lo aman piang kau saya la misaya telung le gu careless ma dua lai ni bogo ah gu suri dah suri cemaru mesir suri cemaru show ni bi le show ni bi mau la show ni bi hobi no di cima cemaru abang ayi tandan ne amma de ku pyo le dama mai swe ro amma mat do ma hobi no da jaung ni dama mai swe mya sai ya ma yin tat tan dia lo mhaw ba le amma de ku mat lai lo shi lan jaung lwin tan dia ne chi bi mhaw twai jama ro pe de tu de di de ke ran pyo yin da di dama deetana ku tu ba bhavana re le pa ba le tani ya pye te ya alu pe ni da mhaw ba la Tabadanan, Tamaranan, Zinan di Aludaga aludema, Taya aludi, Amyaso Taya aludi bini raba, Dame, Tama, Amyabio le shiba, Tama, Elu, Kanyuare Tamaru, Taya aludi bini dusa Pandaya, Chow nekama, Slashaware dune, Tay duware Chow duigo, Jare dure, Apo, Sete yadalu, Amadaku, Belo shi, Eribogua, Dide asamadan, Yode, Chow teo jai, Eribogua, Tatanayare, Mauta, Koga Tandaya bau miazwa mau mawa. Ima dan jauh fukang kodi. Dama sisi pipiro. Adama mapiang. Dawin si misi.
Kacang tu ye jilu di sekau tu tu biar ni je me, pilih ni barai. Kacang di tenau, taminya tenau mahal bau. No aye emadan cibar. Kacang cuma ru pada wini cini tu si ninyo suane lela biro sibu biro amane piang piambu lobar. Ari kelim yoleri aku cuma ru dia aku ma ayaga lano biro juzara. Toto naujan nabi. Cuma me sisane tunggu ni laut tega. A shake home and win it. Nema denang and loma, Doro Piani. Not a mammy swim ya. See why you long and she needed let it emma party. Pinya da jiri le party. A bit of my thin as sea sea jiri le sea sea ma jiri le. Pani jabi. Mammy swim ya. And he got me biro. Luecho doa charadi. A miaji daja. Tama datine. Mesa datisa. Georgian kappa. Tone. Lelu babi, tahu be kainai dana, lepas dua babi. Kaca, tama dati ne, mesa dati, jojin kagli ma, koko dana le mesa dati, macam ni mula, macam ni ne. Kaca, niem mila ni, ko adui kori, cawdua ni, mesa tingkap babi, mesa dati babi. Kaca, tama tingkap babi ma. แต่มาได้ที่พี่พ่อเยี่ยมมาเนี่ยมันมีเนี่ยจริงเสียจ้าบ้าจะมารู้เปล่าล่ะสุราเนี่ยเรื่องไม่เจนอะไรบ้างเนี่ยลีลาบ้าแต่ยารีน้าบ้าไม่ตีเองปีนี้แต่เด็กเสียรอยเลยอันยาจีบ้าปีเอฟมาจบกี่เรื่องสิเดี๋ยวปีเป็นบ้ามาเลยแต่แกก็รีอาตั้งอารมณ์ชินตุมยาจีเลยสิไม่สิเสียจ้าบ้าปีเป็นโลกาเลยหัวเบาหนีบ้าเลยแต่ข้าเยี่ยดาวเองโตเต็มแต่ข้าพี่บ้าเลยน้าจะเข้าเวียน ตะกร้ากันพี่บ้าเลยน้าจะเข้าเวียนอนาคตเนาะไม่ได้ตัวบ่าวไอ้น้องสีเดล่าสูวุ้นไล่มาสูรุ่งเช้าไล่บ้าเลยจะมาไม่เสียงตาเลยอันยาจีบ้าแล้วไม่ได้เลยทุบไปในตาเลยอันยาจีบ้าตัวจะเป็นตะกร้ากันสูแล้วไม่ทุบลุไม่ยากเลยด้วยปริยามาเลยหัวเบาเดลุปฏิบัติเลยหัวเบาเนี่ยบ้าบีพี่ไม่สูงอีเมจังกูวันนี้สิอะไรจะบุญีบ้าเลย ถ้าจะกูลูกเลี้ยกูแม่แม่เลี้ยงลูกผัวอะไรด้วยเลยเลยตัดใจจริงๆแล้วบาลูกเช่นนั้นเราช่วยไปอะไรดูได้บ้างไหมลูกไม่ยากบ้างหรือเปล่าล่ะนั่นเดี๋ยวเราจะข้าจริงก็แม่จีลูกดาวจีพิวแม่เจนข้าก็แม่แต่สุดลูกเว้ยจะมารู้เรื่องข้าแม่แต่น่ารีดีบ้างไหมข้าจริงก็เราไปทำไปไหมจะมารู้นั่นเดี๋ยวเราคลีดอ นี่จะเลี้ยงไหนไหนยี่ขาเลี้ยงไหนไหนสู้ยังเนาะนั่นลงบ่มีอาสวะลงอินสีพี่ตัวเว้ยปุ๊บตั้งปุ๊บอะไรที่ยี่มองเลี้ยงสู้บ่มีอะไรเลยตั้งปุ๊บยี่ร้องพี่ไหนหน้าบ่เว้ยจู่ซาบุรุลูบ่เลยแต่จังตัวเองไม่ได้จับบ่เนี่ยลูกเจ้าจะหน้าบ่แต่จังตะขาจะเฮ้ยพี่อันนี้เสร็จแล้วที่ยาเสร็จแล้วมุ่ยเลี้ยงพี่ยังตัวแต่จังแต่ยาเสร็จบ่เลยมา ไม่เลวาผู้เลวาในบ้านสุราโลกาเรเลเรเตียมุโลกากะลุเตเตียพี่เดอจวีดาวกูโลกุตระเตียลูกขอบาร์เลโลกุตระเตียเป็นบาบาเลกูว่ามันเลยมอบีไรจ้าสิบาร์เลยโอ้เอาการีลาเรตันแล้วจ้าโลกุตระเตียเป็นบาเลกูว่าสิบาร์เลโลกุตระมา ไม่เลวานี่สิเนี่ยใส่จารอไม่ใส่ผู้เลวานี่สิเนี่ยใส่จารอผู้ใส่แล้วจ้าในบ้านเนี่ยสิเนี่ยใส่กูในบ้านใส่ลูกไม่ใช่ในบ้านส่วนใส่มาหกแล้วจ้าโลกุตระเตียกูว่ามาใส่ลูกเบี้ยไม่ใส่เลวาผู้ใส่เลวาโลกุตระใส่เสียบากูน่าพีรักใส่กูมาเบี้ยจริงเปล่าเลยแล้วจ้าโลกุตระเตียดีกูว่าสิบาร์เลยไม่เลวจ้า โพเลดันในบ้านหูโซอาโตอีโลกุตระเตียกัวอาเลโยโตจิโวปฏิปปีอิมายาเทมานุเทมาโซบุเรโนโซเกตาเวเซอร์โรดีเลจายเนโกเลโซเลยิ่งตาเรวินโปรดงนงนงนงยาลามียาตาเวเมบาจอมังโอมาติว เราจะกูรอดีวีเนาะถ้าสุ่ยโลกุตระเตียเป็นป่ากูว่าเมลีบ่าโพลีบ่าในเมียยังเลยในบ้านอายุผิวเลยพูยังเลยในบ้านอายุผิวเลยตัวจะบดีเมียยังเห็นตัวจะบดีพูตัวจะบดีเมเนตัวจะบดีพูดีกูดูเนี่ยกูดูเนี่ยอจูสุราเชื่อเชื่ออจูปีราที่ดีเดนี่อาเวชีเลย
กุดูรีมาโลกีกุดูรีสิเดโลกุตระกุดูรีสิโลกีกุดูสุระอคุโลยอคุเชชีอจูมะเปวตะบาเมสวยเมียดุริยะบวมาอจูเปราสิเดตะริยะบวจะมาอจูเปราสิเดสาติเวกุดูอสิสิเนสิจะเปเมโลกุตระกุดูกะรออคุเมกุดูตอตะปะริเมกุดูภิอคุเชชีตอตะปะติโพภิเดกาละเมชะเชชีอจูเปเรโกงโก อากาลิโกลุตรงนี้เตียโกเนาะ6ခုเดิมมามาบ่าวล่ะอากาลิโกสากาละไม่ล้วยอคุเฉ็จชิอโจเปรละแม่เนี่ยโพสุเรโลกุตระเตียเนี่ยเปล่าจริงဖြစ်ပါတယ်ตอตัปปติเมยายิตอตัปปติโพตะกะรากามิเมยายิตะกะรากามิโพอนาคามิเมยายิอนาคามิโพอรหัตตะเมยายิอรหัตตะโพเมอไคโกยะไคโกแม่ปุ๊กโกลุตินซาပါတယ် ဖို့အခိုက်ကိုဖို့ပုဂ္ဂိုလ်လို့သုံးတဲ့အတွက်မဲ့ပုဂ္ဂိုလ်က၄ယောက်ဖို့ပုဂ္ဂိုလ်က၄ယောက်အရိယာပုဂ္ဂိုလ်၈ယောက်မဲ့ပုဂ္ဂိုလ်၄ယောက်ဖို့ပုဂ္ဂိုလ်၄ယောက်မဲ့ဒီဟူသောဌာနသို့ရောက်ရှိတဲ့အတွက်မေဃဌာနမေဃဌာနမဲ့ဒီဟူသောဌာနသို့ရောက်ရှိတဲ့အတွက်ဒီနေရာမှာကျမတို့ကအပေါင်းလေးကို ဟလာပတ်စီလေးစလိုက်တော့ဒါကိုမေဂဒန်လို့သုံးတယ်မေဂဒန်ဘယ်နှယောက်၄ယောက်ဖိုဒီဟူသောဖလဖိုဒီဟူသောဌာနကိုရောက်ရှိတဲ့အတွက်ဖလဒန်၄ယောက်မေဂဒန်၄ယောက်ဖလဒန်၄ယောက်အရိယာပုဂ္ဂိုလ်၈ယောက်စွာပုဂ္ဂိုလ်ဘက်ကတရားဘက်ကပြောရင်မေဂဒန်၄ယောက်မှာရှိသောတရားသည်မဲ့၄ပါးဖိုဂဒန်ဖလဒန်ဆိုတဲ့ ဖို့ဘုဂိုလ်၄ယောက်မှာရှိသောတရားသည်ဖို့၄ပါးမဲ့၄ပါးဖို့၄ပါးဆိုတာဓမ္မတရားတွေမှာပါနေတာသဘောပေါက်ပြီနော်အဲ့ဒီမှာမဲ့ဖို့ရဲ့အာယုံကိုနိဗ္ဗာန်လို့သုံးတော့မဲ့တရားဖို့တရားနိဗ္ဗာန်တရားတို့သည်လောကရဲ့လေတဲ့လောကုတ္တရာတရားဒါသည်ပန်းတန်ရရှိသွားတဲ့အတွက်ဒီလိုမျိုးဆက်ရောက်သွားတာကိုပတိဝေဒါလို့သုံးတယ်ပတိဝေဒါဆိုတာဆက်ရောက်သွားတာ แม่โพนิพพานสว่าบาเลยใส่หยอดตัวเดเตยอริปฏิเวทเตยผิดพุเยมาอลกาดีตันหยอดตาล่ะจิ่มายောက်มาล่ะจิ่มาผิดเดเจ้าจิ่นาโกปฏิปัตติหลุตองจิ่นาโกปฏิปัตติอะริมาแม่โพนิพพานสว่าเลยโลกุตระเตยโกบาโกยောက်พุเยจิ่ยะเมปฏิปัตสว่าวิปัตตนาผิดบาเลยถ้าจังวิปัตตนาเตยสว่าเด ပတိပတ်ကိုကြည်ရင်ဘာရမှာလဲမက်ဖို့နိဗ္ဗာန်ကိုရပါပါဒါကြောင့်မက်လေးတန်ဖိုလေးတန်နိဗ္ဗာန်ဟုဆိုသောဤလောကုတ္တရာတရားကိုပါအားလျော်သောခြင်းဝပတိပတ်ဖြစ်စွာမပေါလားခြင်းဝပတိပတ်မှာမက်ဖို့နိဗ္ဗာန်ရခြင်းဘာခြင်းရမှာလဲဝိပဿနာဆိုတာပညာဖြစ်ပါလေ ปัญญาตะคู่เรเนี่ยแม่ผู้นิพพานไม่อยากบ่ชินตมาธิရှိบ่ก็ไม่รู้ล่ะตมาธิရှိอ่ะตมาธิဖြစ်ฉิยินบาจิ่อ่ะมั้ยเลยสอตมัตถะจิ่อ่ะมาဖြစ်ပါတယ်ตมาธิဖြစ်ฉิยินตมัตถะวิปัตตนาဖြစ်ฉิยินปัญญาปัญญาဖြစ်ฉิยินวิปัตตนาจิ่ตมาธิยะจิ่ ตมัตถะจิตมัตถะเนี่ยวิปัตตนาดีณခုดีตะคอกจิอยู่เนี่ยไม่อยากทุกข์ทุกข์ปွားมะได้ไอ้ด้วยภาวนาอบุธุระฤาษาอะหมายนี้ตลอดตัวแล้วจ้ะภาวนาโซ่ได้กุตุดีตมัตถะแลရှိတယ်วิปัตตนาแลရှိတယ်ตมัตถะภาวนาปွားมะยินบายะเมตมาธิยะเมหุบพี่เนาะ วิปัตตนาภาวนาจิตยีบายะเมปัญญายะตมาริสาสิทธิ์อสินญ์แตกตวาดาฌานโลเลต้องเนบ่ตมาริเยอุทุฏฐิกะฌานฌานเยอุทุฏฐิกะอเบญญ์ฌานอเบญญ์ยะจิตมัตถะภาวนาปွားบาโลกิปัญญาริมะกะอุแมปัญญาโพปัญญาปิสุวะขณาริอิทิยะจิยีบาปွားยะวิปัตตนาถ้าจ้องตมาริปัญญาเนริ ဒီမက်ဖို့တမာတိနဲ့ပညာနှစ်ခုတည်းကြည့်ယုံမြနဲ့မက်ဖို့နိဗ္ဗာန်မရသေးဘူးအခြေခံကတီလဖြစ်ဖို့ကိုမလိုဘူးလားဒါဆိုရင်
ตีละตมารีปัญญาริโกจิ้นจั่นอาถุยิดาโกปฏิบัติโลมะต้องล่ะดาโซยิเมเลดันโพเลดันไนบันอุโซโดอีโลกุตระเตยาโกมาอาเลโอโดจิโวปฏิบัติผิดโลมะบ่าวล่ะไอ้จิ้นโวปฏิบัติมาตีละแม่ขินต้องมาแลปาเม ตมารีแม่ขินต้องมาแลปาเมปัญญาแม่ขินแน่ปาแลปาแม่ขินชิปาลงปามาดีลั้นจ้าวเมดาโซยไอ้จิ้นโวปฏิบัติเนี่ยสรอกตีละผิดนี้ดิตมารีตีละผุศีนี้ดิตมารีผุศีนี้ดิปัญญาญาณยึดตะนี้ดิอ่ะจิ้นหามาบ่ล่ะจิ้นบ่สรอกบลุจิ้นหามะเลโลจิ้นนี้ก็ตื่นบ่โลมะโล ตีนาโกปริยะโอ้ชินมาบีล่ะดาโซยิเตยาอปยาเสบาหลุပြောยิเมลีบาโพลีบาเนบันปริยะปริยะสาตีนาอะกูจมารุดิรีดิเตยาเสบาเรมาปุเบเนียะเลปริยะตีนเนราตีนเนเรอะเทเรมาตีละจิ้นเซนนี่ก็ไม่ตีนหาวล่ะตมารีจิ้นเซนนี่ก็ เตียนยาเรปัญญาจิ้นเซนนี่ยอเตียนยาเรเลียวเตียนลุจิ้นนี่ฤติลายินติโยเมเยยามะลาจิ้นยามะลาดาจองเตนาติปริยะจิ้นนาติปฏิปัตจิ้นลุเมผุนิพพานยะดาปฏิเวทะเยลุพะยาเยอะสงอมะเตียโดติ 3ပါးရှိတယ်ပရိယတိပฏิပတိပฏิဝေအဲ့ဒီ3ခုစလုံးတွေသူတော်ကောင်းတွေကျင့်ရတယ်တရားတွေမဟုတ်ဘူးလားဒါကြောင့်တဒ္ဓမ္မ3ပါးပရိယတိတဒ္ဓမ္မပฏิပတိတဒ္ဓမ္မပฏิဝေဒတဒ္ဓမ္မဆိုတဲ့တဒ္ဓမ္မ3ပါးရှိမရှိတဏီအားဖြင့်အဲ့ဒီတဒ္ဓမ္မ3ခုသူတော်ကောင်းတရားတို့ဒီဖရာအဆုံးအမပဲမဟုတ်ဘူးလားဒါကြောင့်သာသနာလို့ပဲသုံးနေအတွက် ปริยัตติตาธนาปฏิปัตติตาธนาปฏิเวทตาธนาตาธนา3ဖြာလုံးကိုချစ်မြတ်နိုးရင်မာမကပေါင်းလိုက်တော့ตาธนามာမကဆိုတာตาธนาဖျားဆုံးမှာကိုချစ်မြတ်နိုးသူများလို့ပြောတာအဲ့ဒီလိုချစ်မြတ်နိုးတဲ့နေရာမှာအဓမ္မတွေကိုဓမ္မနဲ့စစ်စေရင်ဓမ္မဖြူဟာ ဟုတ်ပြီနော်မကောင်းမှုအကုသိုလ်တွေကိုကုသိုလ်နဲ့စစ်စင်ရင်လေဓမ္မဖြူအရင်တုန်းကအကုသိုလ်ကိုကုသိုလ်နဲ့စစ်စင်တဲ့ဓမ္မဖြူဖြူဟာဆိုစစ်စင်ခြင်းအကုသိုလ်တရားတွေကိုကုသိုလ်တရားနဲ့စစ်စင်ခြင်းဖြစ်မကောင်းမှုရှောင်ကောင်းမှုဆောင်ခြင်းဖြင့်သူတော်ဖျားဆုံးမှတရားတွေကိုချစ်မြတ်နိုးသူများဖွဲ့စည်းထားတဲ့ အဖွဲ့လေးကိုနာမည်ပြည့်ညတ်တင်လိုက်တော့ဓမ္မဖြူဟာသာသနာမာမကအဖွဲ့အဲ့ဒါဓမ္မမိတ်ဆွေတို့လေဒီအဖွဲ့ထဲဝင်လို့ရလားမရလားအဖွဲ့ဝင်ခြေကြီးတယ်အဲ့ဒီလိုမဟုတ်ဘာမှဆိုကိုတန်တန်မှာမကောင်းမှုကိုကောင်းမှုနဲ့ပဲရှောင်မယ်ဒီဟာဒီလက်ဓမ္မဖြူပါပဲသဘောပါအခုတော့သာသနာမှာအရေးကြီးလာတော့ကျမတို့ဓမ္မဖြူဟာကြွေးကြော်ချက်သွားပြီအဓမ္မတွေကိုဓမ္မနဲ့စစ်စင်၍ พระอาสงฆ์มาตาธนาต้องมาลงโกฉิ่ญญ์นูตุเมียอภเผ็ดไปอะคุสิสิเยรี่ถั่วนี่ดาธรรมเมษวยเมียอะคุเลยดาสิสิเยหมอบุล่ะหอกเยล่ะบะดุโกสิสิน่ะอะอาตมาโหธรรมเนี่ยสิสิน่ะบาแล่เนี่ยมาไม่ไก่มาอหมั่นเลติอ๋องเลลุดาแล้วสิสิน่ะหมอบุล่ะเอ้ออหมั่นติอ๋องลุดเตตัมมาเดฐิเผ่อองจู้ซ่าดาบาเดโกโกไรอาตมาဝင်ไล่ไม่สาเดฐิเปียงไม่ตั้วอูล่ะถ้าจ้ะโกโกไรมาเปียงหมดอี้จี้บาเดดาบาเดธรรมเมษวยเมียดาโซยิ
ဒီဘယ်နှပါးစေပါတရားဘယ်နှပါးစေပါတရားစေပါကိုရေးတွက်ပါမေလေးပါဟိုလေးပါနိဗ္ဗာန်ပရိယအိစေပါတော့တရားတွေမှာပရိယဆိုတာတင်တာဖြစ်တဲ့အတွက်မေလေးပါဟိုလေးပါနိဗ္ဗာန်ကလောကုတ္တရာဆိုရင်ပရိယသည်လောကီပါ ပရိယတိလောကီဒါဆိုတရား၁၀ပါးမှာလောကီတရားကပရိယပရိယကိုသင်ပြီးရင်ဘာလို့ရမလဲကျင့်ရမယ်ပฏิပတ်ကိုဒီမှာထည့်မရေအတွက်တော့အဲ့ဒီပฏิပတ်ကိုကျင့်လိုက်လို့ရလာမယ်မဲ့ဖို့နိဗ္ဗာန်စာပฏิဝေဒမဟုတ်ဘူးလားဒါဆိုရင်တရားတော့၁၀ပါးမှာတရားဂုဏ်တော့၆ပါးရှိပါတယ်တရားဂုဏ်တော့၆ပါးမှာ
ตัวขาดสุดเลยตัวก้าวสัวหัวท่าโตเดียร์โตตัวขาดก้าวสัวหัวจ้าท่าโตเดียร์โตเลยเป็นลูกหัวจ้าท่าเลยลูกพี่ก้าวสัวหัวเลยสุดเลยเนี่ยมาเป็นลูกหัวเดเลยสุดอาสามาเลยก้าวหัวเลยเลมาเลยก้าวหัวเลยอาส่งมาเลยก้าวหัวเลย อาส่งมาเลยก้าวหัวเลยด้วยจ้าสาเลส่งมาก้าวสัวหัวเดียร์โรมีอะไรตัวขาดจับบ่เขาบินว่าอาส่งมาเลยก้าวหัวเลยเลมาเลยก้าวหัวเลยอาส่งมาเลยก้าวหัวเลยอาส่งส่วนอดีตเลส่วนมิเซอาส่งส่วนปริยตานะก้าวหน้ากะเกลียนะ Adi Galeana, Mizzi Galeana, Priyotana Galeana, Babio Mamadibu, Dijindala, Widodi Met, and I widowed him at Hitler. Ha, a beauty married Maga, widowed him at Bayabola, Lesa, Lubo Guri, Etre, Nangan or Tangama, Naga, Muli Charika, Hinjimu, Sami Wari, Lobide, Hinjimu be a beatema, a beatema be a beatema, Gondu Sound. อภิธรรมาโกรธุสังวีวิโตรีเมลูเตยอติวิโตรีเมที่ตีนลาบีตีเสียกิสาลีจรรโรลีหอบีจินเสียรีเลติวิสุยวิโตรีเมตีนบีจินเบรอวิโตรีเมตีนบีรอมาเงินน่ะอัลลาจันอจีดันธรรมสริยารันนี่ไล่เนาะกระโดงโจงเนาะตาดนาบ่าวเวียรอมาตบบ่าวบีเนาะอย่างลูบงกูลูวิจองเตยอติเบที่เตียวเตียเมจาวิสิเลวิโตรีเมตีนบีเลยยังฮันยารอมาวิโตรีเมตีนบีเลย วิโตรีแม่เต็มไปเลยยังหันยาเรามาวิโตรีแม่เต็มไปเลยฮัลโหลตัวทวดเช่นทวดเดมาทวดลู่ทวดเดน่าทวดสิเลยบาลูเลสุยยังหันดอลูเบียร์ลูมาเบียวยังหันดอลียาวิโตรีแม่ลูเบียร์ลาแม่สาลันจังวิโตรีสาวิสาอัตุโตรีสาสินเจกิเลตามาอัตุสินเจียเนบันโตตัวยาลันจังยิ่งกูวิโตรีแม่ลูตรงเนี่ย ถ้าเจ้าในบ้านกูตัวเนี่ยหลังจากที่เจเนตูได้ทำไม่สวยรู้อะไรสาเหตุพัฒนาจะอภิรมารีบารีเลยเต็มไปหมดวิโตรีเมตติงกูเต็มยาเลยรู้ไหมว่าอยากตรงนั้นเต็มตัวมาเต็มไปหมดวิโตรีเมอังลูจวนเนี่ยมาเจียมาถ้าเจ้าเต็มเลยเด็กข้ามาตีละจินเซนี่ตมารีจินเซนี่ปีนยาจินเซนี่อ่ะเต็มใส่กูปะละปะเลยข้ามาเต็มเนี่ยข้ามาถ้าเจ้าเดียบีเลยรู้เรียอ๋อโลกอะไรมาที่ใดยังหันเว็บีรอ ที่ใดนี่ลูกเบ็ดเสียบามเลยตัวถอยบีรอที่ใดอะไรจีมาสุดตัวถอยตัวเลยแต่ละเดียอาจีเลยยังหันยาจารอตัวถอยบีจีเนี่ยเลยแต่ละเดียอันนี้เลยปกูจารออ๋อมันเลยติดละจีเสียเลยมียาจีบาลายังหันออกมาเลยยาจีออกมามียาจีอ๋อมันเลยแต่ไม่ได้จิลูเรล่ะปีนี้ตัววิลูถอยไหมสุดถอยเดี๋ยวเลยแต่เจ้าวิโตรีเมสันถอยนะถอย รู้ถ้วยถ้วยมาถ้วยต่อถ้วยเดี๋ยวสิจะมาหรอนักเรียนรู้เลยบ้าถ้วยเอามาเลยบ้าถ้วยมาเลยเอ้ยบ้ามาถ้วยบุหรี่ต่อถ้วยมาบ่เป็นเนี่ยบ้าเป็นเนี่ยเลยโอ้บ้ามาถ้วยผู้เดียวเอาสิเนี่ยรู้ที่เนี่ยรู้ถ้วยเสียต่อเลยจ้ะนะเป็นเนี่ยรู้ถ้วยลงมาไม่ยากหรอกเอาเดี๋ยวเนาะเออจะมาหรอบ้าลงมาแต่ละเดียอันเนี่ย ตราดียาอันนี้เราไม่ติยงไม่สิรอละเพราะไม่จริงเนี่ยเพราะตราดียาอาจีจะช่วยยามาทบบ่าวบีเนาะแต่เจ้าจะมาไม่สวยเนี่ยอะไรหรอกูน่าจะเรื่องอาศัยกางจีตีละอะไรกางจีตมารีจริงสิเนี่ยอาศัยจะกางจีปีนี้จริงสิที่ไม่กินสบายหอยเลยตีละตมารีปีนี้เอาบีเนาะจริงสิหอยเลยตีละจริงสิตีละตีขา ตมารีเดียกาปีนี้เดียกาจะพยายามให้เขาได้เดียดายนะอาศัยกางจีเลยกางจีอาศัยกางจีเบเดียมันสูสาเลสูมากางสวาฮอทาบาดีเขาบีเนาะเอริมาอาจารย์ยี่เลน่าเลยอ่ะเจ้าจุดเราเสียงดาวมิวมากันนายองเสียรอพยายามจีก็เดียสิเดียมันสูยกางจีต้องพิมพ์มาจานายองเดียอปุสิมาเลยกูเดียไม่ นานียงนี่รอว่าโดดามหาเงี้ยบีรอเอเจมเนี่ยวล่ะแต่ยาอย่าตายไปเดือดดูเย่ปกโกบมดูมันมูมันดีบุยังห้ามพิมพ์มาฮัลโหลตีลาสิมพิมพ์มาอันยูดาพิมพ์มาอันยูดมีพิมพ์มามาแก้มู
တရားမှန်ရင်ပေးတဲ့သူပေါ့မူမတည်ဘူးတရားပေါ့ပဲမူတည်တဲ့အတွက်ကြောင့်ကြားနာယုံတင်အပူစင်းနဲ့နာလို့မဝဘူးအချိန်ဘယ်လိုကုန်သွားမှန်းကိုမတည်ဘူးအဲ့ဒါတရားရဲ့အရရတာပေါ်အောင်တော့ကျမတို့ပေးတဲ့သူကတော့ပေါ်ထုတ်ပေးတတ်ဖို့တော့လိုမလို့တို့ရပေါ့အဲ့ဒါကတော့သူ့ရဲ့တနည်းအားဖြင့်ဘယ်လိုခေါ်မလဲပေးနိုင်တဲ့စွမ်းအားထဲမှာဒီတစ်ချက်ပါမှာပေါ့ น้อยเฮียเจนเนาะอดุๆบ่ฉะเปี่ยวก้าวเนี่ยสะโพมุละแท้ยောက်ตัวเองอิมตันซ้าก้าวไม่ตัวอูล่ะเอซ้าฉะเปี่ยวไม่ตัดแต่ตัวจ้ะรอจะต้าบะโลคั่วมาเลยหละอาลุบะโลหน่วยยามาเลยซะดิเพียงตัวอะลุ่ชุ่นนี่ล่ะไม่ลุ่ชุ่นนี่อูล่ะจ่อพุอะเยมาซีเดโอเตบิ่รอสะน้วยอิญแท้ยามาละเจ้อูอิญแท้ยามาละเมยอะบะลุ่ตัดต่อมาเลยอุบะมาอุบะมาอะไรจ้ะมะลุจม้ารัวเป้เดเนียมาร่อเป้แต่พั่วละโกโกไรเนี่ยซีปุ๊บโหลต
高进，来对来经营强大经营的来一高进，进毕业来内班的要请的所以高年批的追踪，接着罗新到没有马格南用 CROPRG 的加拿用的不是因为进行强大进毕业来论说年前内班难度是肯定要两边不少难度的压抑过好吧啦，将来有你不是这的，啥意高级？来对来哪路？经营强大拉拉的，来意高级。进第一来，给来打没事公松呀，那边都要是真的，收益高。第二是第二门的强大木路琵琶的，阿拉南北的都会卡扎口，下巴为喏。啊，第一的没得木手边面，他妈没水路，第二是真的对，他来表白的。南班的狗啊，单得提嘎狗，十六毛里里来第几斤了？爷爷别斤皮巴嘞。单得提嘎狗，然后就嘛如果我家人呢，修他的一桌，单得提高了修来的，单得提高嘛，那老是巴啦，那你呀是巴嘞？你妈的你呀？地妈真的呀，地妈所以那龙神尊啊，抱着龙啊，带地来着，大爷那大胆，大瑞龙的地，地妈个他往北呢，大爷高呢，大德林 sorry， 大德林进呢，他往北信他了，他讲地尼亚嘛，就马路朝西边爷爷，大爷那大胆，大瑞龙一点地，大瑞呢啊，抱啊高那个大德林进，比人阿个高个他往北。提都会出嘎吉一茶锅，打算派伊单得提锅，第八打个得提锅，先嘛表露的来得提来呀的，不露嘛那么第五说，打的零件说啦，打文部呢住的，他文部说啦，他先住呢住的，不露住嘞说得对边了。你不得露露呗。好诶啦，怎么都印尼的个大文部印尼的，大的人家印部的路边说白白来来呀嘛嘛地来，好得啦，啊，古罗年来的说啊，单独的有几，大的人家的巴山来地进，大文部单，他往北的，大眼高的，大眼毛的，什么表露的，大巴里面那么地，大眼毛蛮密的人哦，你看我听开了，哪级的？那也得都不报，他所以怎么如果今天呀嘛，他们被游泳没好陪呢，他们被嘛这个里把他个阿伯阿高那个大的邻居也高那些比如阿嘎的高高个那个他们被我过啥比了，他讲他们被这对于大的邻居呢，他们被信他了，阿里路阿对谁没听见木啦？定金呢？定金呢？啊，千百嘛呀嘛，估计定那个六百六千呀，他啦，比吧嘛，没比不那六百，没十定呢，定了没呀喽？好比喏，对吧？没事，阿里路生意那家，定是个里里咯，定比来钱呐，谁谁妈咪呀嘛，阿里路定是的，一卡也不落么落，他说定那钱多嘛呀喽，没多吧嘞，好比喏，他里面个不，他说单得提价。
So, Dali, me, I'm a salon, and in it, Dow Jamaruga, a net beer, a kama, tandati gobble, a David Bianeca, a net beer is a David Bianeca, tandati gobble, tan dati ga, dati gaza, dimine, dimine, dati is a mina, dita, tan soro, tan soro, tan ma, tan bo dali.Buddha is a tidy, tansoro, tansoro, go die, tamasoro, mamankan, a good tansoro, go die, mammy singer, tansoy, tan deity gasa valley, go die, ti me nine, te yaye, go, te yasura, tumya biobi tiamala, go die, go ja, ti me nine la, that out, te ya go nori dema.เตียสู่ดาโกไดตีနိုင်นาเดเสียเปียวลุพยาเปียวลุดิโลเวเฮลุตกดาโกไดตีနိုင်เนโกหอมไม่ชิวล่ะดานะเยซ้วยีดิดานะปิゅเดดูโกไดไม่ตีหูล่ะตีละสอดตียินตีละเยซ้วยีตีละเยเอเจมุตีละเยสิทธิ์ตันชิมุโกไดไม่ตีနိုင်หูล่ะกุตีนดันเตยตีนันเตเดกามาตีเดเตยอตีนันเตดูดิไม่ตีနိုင်หูล่ะเตียบวยตัวไหนเตียบวยนาเรสวยอยู่ไม่ตีไหนมั้งล่ะถ้าจังตีเตีในใดตีไหนเนี่ยจ้าเองจ้าในใดตีไหนเนี่ยจีจีจีในใดตีไหนเนี่ยไม่ตีแม่ไม่จีแม่เนี่ยหรอกบลูโลตีไหนบ้างเลยถ้าจังกูใดกูจะตีเนี่ยไหนเนี่ยสวยเองกูตันเดทที่กากูตัวขาดตันเดทที่กาใช่ไหมอากาลิกาGala mayue kuchechi tiye tine ne jiye jine ne tinai la ma tinai ula tinan teye tete ne ve tinai ne ta tiya ye swan a tiya wate wate tuan na ye le nare dai tinai de hoye la ta so ye agali ka gonga ta ajan deke brahma ya tiya se ba de ma agali ka deke ase ka me le ba ya lai da neโคเลวาโอเชชีกาลาเมยเชชินตีไหนมาเลยน่าเลยดีเนาะถ้าสุยกุตีตีเนี่ยได้ตีอะไรกาลายุยดีล่ะเมยวาโอทำไมไม่สวยเนี่ยน่าเลยดีเนาะอากาลิโกพี่บีเมย์เราเนาะพี่ยินเอฮิปาติโกเอฮิสัลลาเลเอฮิสุโรเอฮิเบกุจาบุเรเนาะเบกุสาบาเลยยังฮะเอฮิสรลาลอบชิดายังฮะลาลอลุเนี่ยสวาพยากะเนี่ยเลยยงเลี้ยวสันดามีคอไลดานเนี่ยอะไรบอกดีบ่าวสาวไปวิทาทาลูตัวเองเปล่าบีรอยังฮะตัวเองยังไม่ลาวละเอฮิเบกูกูเนี่ยสวาพยาดีเนี่ยนั่นบอกได้ยังคอละคอร์เมสุยชิมยาพยาดีรอชิมยาตัวอาพี่ยังฮะวิคุนเปียบสุยเนี่ยสวาพยากะอะไรบอกยังฮัลโหลก้ามูกูไม่เส้นจริงเลยบุล่ะเส้นจริงเนี่ยข้ามาบ่าวมีอันสวาตันเดียดคู่กูมาตีงานปริเคียดลูกเก็บบุล่ะก้ามูสีดานเนี่ยยังเลี้ยงกูสันดานมีรอเชิดตาเยหันลาลลูขอไล่ดานเนี่ยไปลูดึงเปล่าไปเยหันตัวยาวเดือดจ้าบุมีเอฮิสุระบาเลลาบาบอลาเลบาลาเลบาลาบาบอลาบาปฏิกาสัชูบาปฏิกาสาชูบาลาเอหิปฏิกาสาลาบาชูบาลุเพิกขอจิงอ่ะไทเดกงกูเอหิปฏิกากูลาเลบาชูเลบาลุเพิกขอจิงอ่ะไทเดสโรลาบาชูบาลุเบียวเรกาเลเทมาบามาไม่ชูทำไมไม่ชูเนี่ยทำไมจีเพี้ยนเพี้ยบามาไม่ชูจีสิรู้ยาล่ะเออลาบาชูบาลูเบียนเลเทมาชีนีโดเลสโซดีจีบาลูเบียวลูมียาบุเรเลเทมาอพอดเต็งไทเดปรมยาโดละกาเทไทลาเลลาจีเลบาลูเบียวเลยเพี้ยนเฮลาไลเดปรมยาจีเยนีดาเบ้บลาดองไทเดนเลยไอ้ลูอ้อเป็นนามเพี้ยบุล่ะไอ้ลูจะมาลาเลชูเลลูเบียวเลยแต่ว่าไม่ใช่เนี่ยลาจีเลเทมาสู้ท่าเพี้ยนไลโดไม่เส้นตรงนี้ส่วนถ้าจุนเสียจีถ้าจำเปียวเจน่ากะถ้าเสียรอยีเดปีเดอุปมาบาเวลาบาชูบาลูเพิกขอจิงอ่ะสัตว์แต่ขันในเนี่ยกงดีแต่ยามาเวชูบาเลยถ้าจำเต็นนั่นจะคู่มาสิสิมันมันเต็นมาบีสวยเลย
ဓမ္မမိတ်ဆွေတို့စီယုံနီလေးတွေခုအိမ်မှာအိမ်ရဓမ္မမိတ်ဆွေတွေအိမ်ရမိဘတွေမိတ်ဆွေတငယ်ချင်းတွေစီယုံနေလေဓမ္မမိတ်ဆွေမျိုးခေါ်တိုင်းရလားမရဘူးလာပါအရန်ကောင်းတာပဲတော်စမ်းပါအဲ့လိုပဲဖြစ်လားမဖြစ်ဘူးလားအဲ့တော့ကျမတို့ကဘာပြောလဲတခဏလောက်ကလေးတက်ချိန်လောက်ကလေးပဲခဏလေးလာထိုင်ခိုင်းလိုက်ပါနောက်ရက်မလာပါနဲ့တော့လို့ပြောလိုက်ပါတချိန်လာလိုက်တာနဲ့တရားရဲ့စွမ်းအားကြောင့်နောက်တချိန်မတက်ရရင်မနေနိုင်တော့ဘူးဖြစ်သွားတာအဲ့ဒါဘသူရဲ့စွမ်းအားကျမစွမ်းအားမဟုတ်တရားမှာစွမ်းအားရှိတယ်ဒါကြောင့်လာပါရှုပါလို့ဖိတ်ခေါ်ခြင်းကခိုက်တော်မူသောဂုံကိုအေဟိပတိကဂုံနဲ့အဲ့ဒီတရားဆိုတဲ့မဲလေးတန်ဖိုလေးတန်နိဗ္ဗာန်ပရိယတ်ဆိုသောဆယ်ပါးသောတရားတို့သည်တဲ့စာအုပ်ထဲမှာစောင့်ထားရမှာမဟုတ်ဘူးတဲ့မိမိတို့ရဲ့အစ္ဆတတန်တန်မှာစောင့်ထားခြင်းကထိုက်တာကိုအော် sorry ဩပနေယိကဂုံလို့ခေါ်တယ်ဩပနေယိကဂုံဆိုမိမိရဲ့အစ္ဆတတန်တန်မှာသာစောင့်ထားခြင်းကထိုက်တယ်တဲ့အခုဓမ္မမိတ်ဆွေများကျွန်တော်တို့ဗုဒ္ဓဝင်သင်ပြီးသွားပြီတရားတွေတိသွားတော့ဖရာเจ้าတိသွားပြီဓမ္မမိတ်ဆွေများအစ္ဆဒနှလုံးသားထဲမှာစောင့်ထားလားစောက်ထဲမှာစောင့်ထားလားဟာနှလုံးသားထဲမှာစောက်မေးထည့်လိုက်တော့မယ်နော်ရမလားမေးငါပြစ်ချလိုက်တော့မယ်လို့អော်တယ်လို့ပဲမေးထည့်လိုက်တော့မယ်နော်ဘေးလဲရလားအနေနဲ့ငြိမ်သွားတယ်နှလုံးသားထဲမှာစောင့်ထားတယ်ဆိုနှလုံးသားထဲမှာစောင့်ထားရင်မေးလို့ရမှာပေါ့ခုနသင်ခဲ့တဲ့တရားတွေသင်ခဲ့တာတွေအကုန်လုံးနှလုံးသားထဲစောင့်ထားတဲ့သူကမမိတာပေါ့ဟာဆရာမပြောတာဒီအလွတ်အကုန်မှတ်ထားမယ်စာအုပ်ထဲမှာဟာသင်တန်းပြန်လာအရန်ကောင်းတာပဲအရန်သိစရာကောင်းတယ်အရမအကြောင်းကြီးလည်းပြောသွားတယ်ဓမ္မအကြောင်းကြီးလည်းပြောသွားတယ်အရန်ကောင်းတာဟဲ့ပြောပြစမ်းမနေဦးဟုတ်တယ်လားစာအုပ်ကအကြောင်းမှကြည်ရိတ်ခဲ့တယ်ဒါဘယ်ရောက်သွားတယ်ဆိုဖြစ်ပါမလားဒါကြောင့်စာအုပ်ထဲမှာဆောင်ရမှာလားမိမိရဲ့တန်တန်မှာဆောင်မိမိရဲ့တန်တန်မှာဆောင်ထားခြင်းကထိုက်တာဩပနေကကုန်စာအုပ်ထဲမှာရှိသည်စာကိုစာမဟုတ်ပါစာအုပ်ထဲမှာရှိသည်စာလူကမရပါဆိုပြီးတော့မတင်တော့လားဒါကြောင့်ရှင်းတုံးကဖျားရှင်လက်ထက်တုံးကဟောထားတဲ့တရားဒီစာအုပ်ထဲမှာမရှိဘူးဖျားရှင်ကလည်းဒီတရားတွေဟောတဲ့အခါမှာရှေးရှေးဖျားတွေဟောတဲ့တရားဆိုပြီးတော့ကျမတို့လိုဘုံအုပ်ကြီးကိုကြည့်ပြီးမဟောဘူးဖះကလည်းဒီတရားကိုခန္ဓာမှာရလာတယ်ဒီတရားကိုဟောတယ်နာတဲ့တန်ဃာတွေတပည့်သားတွေကလည်းဘာနဲ့နာနားနဲ့နာဒါကြောင့်သူတ္တဆိုတာနားနဲ့နာတာရှင်းတော့ကညာစွာသောအကြာလို့ပြောတဲ့ကြောင့်မဟလာဘဟုသူတ္တလို့မသုံးလားကြားနာခြင်းဖြင့်ရတဲ့ဉာဏ်သူတ္တမရဉာဏ်ခုကျမတို့ကသူတ္တမရမဟုတ်ဘူးနော်ဖះရှင်လက်ထက်ကဖះကနှုတ်နဲ့ဟောတယ်တန်ဃာရိုရီကနားနဲ့နားတယ်စိတ်ထဲမှာမှတ်ထားတယ်ဟုတ်လားပြီးကြည့်နေမိမာဆိုလို့အာကုန်ပြန်ကြတယ်ပထမတန်ဃာယနာတင်နေဒီတရားတော်တွေကိုနှုတ်နဲ့ပဲရွတ်ဖတ်တရဆေသွားကြတယ်ဒုတိယတန်ဃာယနာတင်နေနှုတ်နဲ့ပဲအာကုန်ပြန်ကြတယ်တတိယတန်ဃာယနာတင်နေနှုတ်နဲ့ပဲဒီတရားတွေကိုအာကုန်ပြန်ကြအစ္ဆဒမိမိနှလုံးမှာမှတ်ထားတာကိုမမေ့အောင်အမြဲတမ်းရွတ်ဖတ်ပူဇော်နေတာအာကုန်ပြန်တယ်လို့မသုံးလားအာဂုံပြန်လာစောက်သေးကိုကြည်တာလားရတာတွေကိုအလွတ်ပူဇော်ရတာလားအာဂုံပြန်မှအာဂလူအာဂလူဆိုတာအေးဒါပဲတော်တော်ရတယ်ပြန်ဆိုပါဦးအာဂုံစောက်မှအာဂလူဆိုတာဦးကလာတယ်ဟုတ်တယ်နော်အာဂုံစောက်မှအာဂလူအာဂလူဆိုတာအဲ့တော့အာကုန်ဆောင်ပါမယ်ဆိုတာဒီလိုကြည်တာလားအလွတ်ဆိုရတာဟုတ်တယ်နော်အဲ့တော့သရုတ်ဒသံဃာယနာတင်းတဲ့အခါမှာသာသနာဘေးရန်နေစစ်မဲ့တွေဖြစ်လာတဲ့အတွက်ကြောင့်ရှေးတုန်းကလိုယဟန္တာကြီးတွေလည်းခွန်အားတွေလည်းနည်းလာပြီသာသနာဘေးရန်နေပေါ်လာရင်မမှတ်မိမှာဆိုတဲ့အတွက်ပေးစာပေးပေါ်မှာတင်လာတော့တရားပြီးစာစပြောင်းလာပြီအဲ့ဒီကနေပြင်စမသံဃာယနာတင်တော့ပေးစာတော့ဘာလို့ဆိုတာပို့ထိုးချကြိုက်တွေဖြစ်နိုင်တယ်မိလောင်နိုင်တယ်မပြောက်ပြဲအောင်ကြောက်စာတရားဒီဘယ်ပြောင်းလာလဲစာပြောင်းလာပေးစာရှိတဲ့သူကလည်းအလွတ်လည်းရစရာမလိုပါဘူးပေးစာကြည့်တာပေါ့ကြောက်စာကြတော့လေကြောက်စာကြည့်တာဒါပေမဲ့ကြောက်စာကပြင်စမတန်ဃာယနာတင်တော့မန္တလေးမှာကြောက်စာမင်းကဟာလာမန္တလေးမှာမင်းနှုံးဖရားဟာလာမင်းနှုံးမင်းကြီးလက်ထက်မှာတင်ထားတာမဟုတ်ဘူးလားကြောက်စာကြီးတွေကသွားတယ်လို့ရလား
Mayaro, Sata Dangayana Dino, Jamaro Yango Mu, Mahabadana, Kabai Languroma, Po Nesa, Pianlaro, Sa Teya Kanaga Lado, Teyado, the Bay Pianla, Sa O Pianla, Sa Ogole, Kusui, Aluma Jenna, no, let Dodo Baru de Temedola, Teya Home, Tok Tok Tok, Pella Muli Wada, Jinyame, Tok Tok Tok, Dali Vaji, Romabionula, Eros. คุณน่ะเดี๋ยวโตยเปญปัญญาฤทุ่งก้าลาได้อาการมาลูตาฤก็อปาโคลาတော့ลุ่ยเข้นอ้าฤจ่ไม่ตัวล่ะกูจะมารู้ยินน้องอ่ะสวยกระนั้นตีนชาอปาวนุฤตีนอ่ะเลยหอดล่ะเอ้อแล้วตลอดตัดดิใส่ตั่วดิบาฤไม่ชิวล่ะใส่ตั่วตั่วตาชิวล่ะชิจ่าเลยนอกบ้านจ้ะรอเปดีฤปอล่ะรอจอกๆๆเปดีเนี่ยเปดีก็นี่นอกတော့แกกูเลต้าอะคือสวยอะล่ะ 4 ไม่เอ้อเพิ่นไม่เอ้อล่ะย่อมะลาอูล่ะอะจิอ่ะปาลาล่ะนี่ป้องน่ะคลุ้งนี่ป้องถ่าป้องมาล่ะหมอดอซะลีเนี่ยงาเนี่ยป้องเลยไหนตาบาลุ๊ดตาเลยจิไล่တော့แกกูเลต้าอากูรอตีนชาเนี่ยปะตะเดอะนี่ตีนเลชาลีนี่แล้วจังจมารู้ตีนชาเสียมาเยอะเปล่าล่ะนี่งาดันตรงอ่ะเนนโนอ่ะนี่ตีนชาลีนี่ตีนเลชาลีโยดิกูว่าจาโยสุเปียงสิเปียงสิเนี่ยหึล่ะ จาเลยยกเลยเปล่าล่ะเฮ้ตัวเอาไม่เอาเลยโอเคล่ะธรรมะไม่สิเนี่ยเออเสบี้ยซี้ดิถั่วทุ่งก้าลาลีลีหลูดิเยขွန်อ้าดิย่อๆไม่ลาอูล่ะถ้าจ้ะสาอุเทมาสีติสาสาอุเทมาสีติสาสุราเมยะปาติมาติ อะไรลูกโซนัยเนี่ยตัวพี่มาเจตทาบิดาดูดิဖြစ်ပါတယ်ตัวดาคณะน่ะสู่ออกပါတယ်ถ้าจองยะณีจင်းဖြစ်ပါတယ်ไม่ยะได้ธรรมไม่สวยดิอ้าไม่เงยပါเนี่ยไม่จากินยะลาတော့มาပါဟုတ်ပြီเนาะถ้าสู้ยินเตยาสู่ดาหลู่ได้เฉยยะอ๋อบาลุอ่ะมะเลมิมิเยอิสัตตะตันตันมาส่องทายินอ้อปะณียิกะโกมาเด้อะไรเตยาเยซ้อนยิตัตติอะเป็ดอะสงโกตีหน่ายดากะ ปกไรไม่ตีบ่เด้ปิสัตตะวีดีตะเวสีบีดาละกาหมอบุสะลุงมาอ๋อตีบ่เวดีตะบะวีดีตะบ่เวญูหีเด้เวญูหีปัญญาสิตุตรอกาวโนติปัญญาสินโนติเวดีตะบะตีเด้บะลุตีแลปิสัตตะ โกไดโกจะตีเด้ตินั้นแต่ยินตินั้นเนี่ยปัดแต่บีตีมะล่ะอ่ะอาเชกันพุทธบาตายินเจมุตินั้นแต่ยินอาเชกันพุทธบาตาตีตะบ่อสิ่ญญ์แต่ดออสิ่ญญ์ตีเด้บ่ปะทั้นตินปะทั้นตีเด้บ่ธรรมเสจจาตินธรรมเสจจาตีตะบ่อะนี่โหลตินโหลตีดาโกไดโกจะตินยินตินั้นแต่ดอตุติโกไดโกจะตีเด้ปะฏิปัตติยินแลจิ่ญเนี่ยอะไตติมะติตีเด้บ่ปะฏิเวดะจมารุกุเฉยสวยแม่จองตีล่ะ ไม่ตีบุกว่าแม่มาไม่ย่ะเอาล่ะโพจองเนิบ่านอ๋อถ้าจ้ะปัญญาရှိသူอริยาကြီးတွေဖြစ်လာရင်တော့แม่4ပါโพ4ပါนิบ่านအကြောင်းကိုတော့ปัญญาရှိသူอริยาကြီးတွေโกไดโกจะไม่ตีပါဘူးล่ะจมารูก็ปริยัตไปแม้ตีနေတာပါตบอบ่าวอีเนาะถ้าสู้ยินเตยาก๋งเนาะบะนะบาปีบาบีแลฉောက်บ้าဖြစ်ပါတယ် แกสามเณรน่ะ20กระบยาลีเว้จิจะสู้อะนี่มาตั้วขาจอบกวัตตาธรรมมาบกวัตตาสู่เมษวาพะยาธรรมโหจาอัตโตบกวัตตาเมษวาพะยาสิโกรเมษโหจาတော့หมู่อัตโตธรรมเตยารุติตั้วขาจออสะแลโซก้าวสวาฮ้อท่าราဖြစ်ပါတယ်ဟုတ်ပါလားတန်ဒိဋ္ဌိကကိုယ်တိုင်ကိုယ်ကြသိနိုင်ပါတယ် อากาลีโกอคุจิอคุยะบาเดเอปัตติโกลาบาสิบาโลไผ่ก่อจิงกาคันมาเดไถ่บาเดอ้อบะนัยโกมิมิโกเนใส่มาอเมยส่องทาติมาเดปิสัตตังเวรีตัตโบเวญูหิปัญญาสิตุอริยาริตีไนบาเดโหเจซุรอရှင်ตองมุมากะนันยุเสียรอพะยายีกะลิงกาลีเนเยไลเดอะตั่วสามเณรน่ะ20ลิงกาลี เตยาโกนติชาแมพูเกปยาสะโลโซจาเมตเวคาโตเบกาเวจาเดมอ
สาเลสมาตังสวาโหลเตยารอเมฆไขมาเรตันเตติโกโกไดจิยิโกไดติโลมิมิยายาเตจาเร อากาลิโกเอคุจิยิเอคุทุโลเอโจเจสุเมสันเนเอหิปัตติโกลาวาจิวาเพคโคเอลุสันตะคันจองจิญาเรอปาเนยิโกโกเนเสมาเมสังเอลุ ทัจจะเมกวาอาทาเวปิสัตตะเวริตะโบเวญูหิปัญญาสิริยารุโกสีติโลคันสาเรเตยากุณโณ6ปะเวกเวเอเตสเวอัมมัจจะเวกเว มากวยมากวยจันเนี่ยเฉิงนี้เนี่ยตางะกုံปี้ตะหลอกนี้ตั้วบาเมตางะกုံဆိုတဲ့အတွက်တန်ခါဆိုတာအယူဝါဒတူမြသူတွေစုစုဝေးထားတာစုစည်းထားတာတန်ခါလို့သုံးပါတယ်အဲ့ဒီတန်ခါမှာဒီမြတ်စွာဘုရားညွှန်ကြားတဲ့အတိုင်းဝီနီးသိက္ခာဗုဒ္ဓေနဲ့အညီ ဒါဝိစင်စင်မြန်းထားတဲ့သင်္ကန်းပရိက္ခေယတွေစင်မြန်းထားပြီးတော့ဒီလိုပုံတရံဒီလိုဝိစားတဲ့ဒီလိုတီလသိက္ခာဒီလိုကြည်စင်တွေကိုကြည်ဒါဒီတန်ခါပါလို့သတ်မှတ်ထားရင်အဲ့ဒါကိုတမုဒိတန်ခါလို့သုံးပါတယ်တမုဒိတန်ခါအခုဒါမနေလေးတွေယဟန်တွေဆရာတော်သမတော်ကြီးတွေဒီဘယ်ထဲပါပါလဲတမုဒိ အဲ့ဒီတမုဒိတန်ဃာတို့ဒီဖျားဟောတဲ့ကျင့်စဉ်ဝီနည်းတွေအတိုင်းစရိတ္တတိလသမารီပညာတွေဖြစ်ခြင်း၍ကိလေသာတွေကလွတ်မြောက်သွားရင်တော့အဲ့ဒီတမုဒိတန်ဃာကိုအရိယာတန်ဃာလို့တန်ဃာအမျိုးအစားအကျန်းတယ်ပြောရင်နှစ်စားပဲခွဲလို့ရပါတယ်တမုဒိတန်ဃာရဲ့အရိယာတန်ဃာရဲ့ပါအဲ့ဒီမှာ တန်ခါဂုံဆိုတာဘယ်တန်တန်မှာရှိလဲလို့ပြောရင်အရိယာတန်ခါရုပ်ရဲ့ဂုံမှာတန်ခါတွေမှာရှိတဲ့ဂုံဖြစ်ပါတယ်အဲ့ဒီအရိယာအဖြစ်ကိုရောက်ရှိတယ်ဆိုတာဘယ်ကကူးရပါလဲသမုဒိကကူးရတာဖြစ်ပါတယ်ဒါကြောင့်ဒါမနေပေါင်းဟိုဝင်လာတယ်ပြီးရင်ယဟန်ပေါင်းကိုဝင်လာတယ်အဲ့ဒီကနေကြင့်ကြံအားထုတ်တဲ့နေရာမှာဖယားညွန်ကြားတဲ့အတန်းကြင့်ကြံအားထုတ်တဲ့အခါမှာ အကျောင်းဆိုတဲ့ကျင့်စဉ်အရရလာတဲ့ဂုံကိုအကျောင်းဂုံတော်လို့သုံးပါတယ်အကျောင်းဂုံတော်ဒီ၄ပါးသင်ရမှာဖြစ်ပါတယ်တန်ဃာတော်မြတ်ဖရာရဲ့တပည့်သားတို့ဒီဖရာရဲ့ညွှန်ကြားတဲ့အတိုင်းကျင့်ရမယ်အကျောင်းဂုံတော်၄ပါးရှိပါတယ်အကျောင်းဂုံတော်တွေကြောင့်ရရှိလာမယ်အကျိုး ကျေးဇူးတရားတွေနေနဲ့အကျိုးဂုံတော်ဒီ၅ပါးရှိပါတယ်ကျမတို့ဖရာဂုံတော်ဆိုတာကျမတို့နဲ့တိတ်ရင်နှီးပါတယ်တရားဂုံတော်နည်းနည်းလေးစိမ့်စပြူလာပါတယ်တန်ဃာတော်ဂုံဆိုတာတိတ်တော်မတိတော့တာများပါတယ်ဒါကြောင့်တန်ဃာဂုံတော်၉ပါးတရားဂုံတော်၆ပါးတိအောင်တားငယ်သမီးငယ်တွေကဆက်မှတ်လို့လဲလွဲအောင်ကြီးညိုလဲကြီးညိုတတ်လာအောင်ကျမတို့ကတန်ဃာဂုံတော်ဒီ ကိုးပါးတင်ရပါတယ်တန်ခါဂုံတော်ကိုးပါးကိုခွဲရင်အကြောင်းဂုံတော်က၄ပါးအကျိုးဂုံတော်က၅ပါးလို့အရင်ဆုံးမှတ်ရပါမယ်အကြောင်းနဲ့ပြည့်စုံမှုကြောင့်အကျိုးတရားရလာတာဖြစ်ပါတယ်အကြောင်းအထည်တုံးကကြင့်ကြံအားထုတ်ရတဲ့အပိုင်းမဟုတ်ပါဘူးလားဒါကြောင့်အကြောင်းဂုံနဲ့ပြည့်စုံရန်ကြင့်ကြံအားထုတ်ရပါတယ်ကြင့်ကြံအားထုတ်တဲ့အတွက်ကျင့်ဖို့ပฏิပတ်တွေနဲ့ပြည့်စုံမှုလိုမလို့ ကျင့်ဖို့ပฏิပတ်နဲ့ပြည့်စုံနာကိုပြည့်စုံနာကိုပန္နလို့သုံးပါတယ်။ဒါပါစို့ကျင့်ဖို့ပฏิပတ်နဲ့ပြည့်စုံမယ်။ပြည့်စုံအောင်ကြိုးစားတဲ့နေရာမှာကျမတို့ကဓာတ်ကိုမှတ်တဲ့အခါကျရင်အကြောင်းကုန်တော့၄ပါးကိုမှတ်တဲ့အခါမှာပန်၄ချက်နဲ့မှတ်ရပါတယ်။ပန်၄ချက်ဟုတ်ပြီနော်။ကျင့်ဖို့ပฏิပတ်နဲ့ပြည့်စုံရတာပြည့်စုံနာကို ကျင့်ဖို့ပฏิပတ်နဲ့ပြည့်စုံအောင်ပန္နလို့သုံးပါတယ်။ဘာလို့တို့ကယူလဲဆိုရင်တင်မှုပိသားပါဠိစကားလုံးနဲ့မှတ်ရင်ဝိဇ္ဇာဆိုတဲ့အတိတရား
Sarana so ne, a chin de yane, piezo ye, waysa, sarana, pampana, pampana, tansa, gansa, panasaro, piezo, tansoe, pampana, so in gansa, piezo, na, mola, tansoe, chinwo, petit pane, piezo, na, pana, lo tomare, pana, chinwo, petit pane, piezo, nago, a togao, miamalito, pan liche.Hobby, no? A joe go nail, my day a karma. A joe de yajaro, yashi lara, pide a dre. A joe de yanine, my ye. Ya le check, eh? Kit de che, eh? So be ro. Bang a go, a dog out, my ye. A jang go no leva di ban le check. A joe go no naba di ya le check. Kit de check.当来人，当我姑娘姑爸哦，啊，都搞表爸收银，办理车、压理车、开的车，这靠表爸吧？当我姑娘姑爸妈，办理车、压理车、开的车，哎，你办理车嘛，高高摸摸，今天哪个都不得办哪路到哪里？高高摸摸今。都说了刚说不得办那他说办那个别说呢都说了刚的办那来了表演不得说了不得办啊这好啦不得说了怕嘞啊这他说不得办啊这你呢不如今年呢，别说呢，刚忙到今我不得不得呢，别说呢，公公都不得办那个，好比呢，他讲这么多个，第不得办那事了，帮来一不得办那事了的，啊，今年别说呢，没啦，不如今年来了表姐呢，都说嘞。高呢，今呢，别说呢，别得罪。第一帮里有这么多啊，飘来着没？所以脑车八糟的龙生来着，不如拍下来，都不得办呐。好比喏，他说阿龙年多少人，不得办呐，不得办呐的，阿公八多少呢？好比喏，南北这个高门多，今我不得办呢，别说呢。好比喏，南北那家咯。票票面面多，啊！今年别说呢，说票面的说了，都那样嘛。五十算票多的，五十票面多，啊！今年别说呢，路标紧哦。五十不得办呐，啊！帮我票来着。五十不得办呐，不得八十八了，第那样嘛八了喏，第那样嘛嘛八，这出个包不得你啊！你嘛八十八。看这边都不得办哦，五十不得办哦，妈一直说了，你那嘛不得嘛好，你妈罢了，不得，我你妈八十个，你那嘛退啊退啊那个，你一帮我飘来了，后边喏，他说五十不得办呐，五十不得啦，五十不得啦，你那呀嘛的啊，等等罢了，飘飘慢慢啊，进来别说没说，对了的嘛的，别伢的又进来看嘛。飘飘慢慢拍进来，高高贵贵，地拉么西边呢，西边么上屋；大马里么西边呢，西边么上屋；边伢么西边呢，西边么上屋。都包包的喏，哎，你老苗西边么上屋呢？飘飘慢慢进来，高高，我说不得办那个，进来啊，进到地，爬过大一秒高比进哪来收银？没跑那半个的。一秒过比接哪个娘呀不得办哪搬来着娘呀不得办哪个好比喏不要过一秒过比接哪没跑那半个一万米了呗接哪好的啦抓起挖起路接哪没有没好不也喊哪么好呗呢也喊大起路听啊没见不飘飘慢慢飞We don't need to go to the house. Say, oh, yeah, and I'll go to the house. Hey, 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 yeah, and I'll go to the house.
安稳死嘞。哎，你奥地利嘛，新奥伊拆他，卢文嘞，亚文奥伊，毕业都阿一个嘛，差你嘞。阿拉别一位一女的阿爸，叫家天啊，也很难伊的爸爸，也很难伊不落进，高年的路标你咯。阿维吉个卢布雷德的拉门拉拉都米来，都阿巴路你的是地方嘛，大里台呢。安别阿的家的个嘛哩，都这边的有没？白马西阿罗伊白马西来说，阿看那嘛，这边都你啦，对的呗。阿你一旦来家，都安外个。票配米了八六嘞，天嘛温饱，啊天哪咯，死你啦，没死咯，死阿罗伊白多嘞，没死有啥路对咯，没对咯，没死有钱嘞，给你拿有拿多啦啦，白路多的嘞咯，没得意思，啊爹妈看那嫂子少你嘞个，都阿八六嘞，啊大力出米了太呢，啊天哪，这人都你嘞，长安那里吧叫了温记咯，啊心里阿姑那没对吧不，阿姑白要听路呗，也很哪路输啦。谁要一要的你啊小多大呗说那么别了吧嘞心哦也很难哭给毛不哦陪牙心来这地的啊是啦没是啦大地啊提啊年纪啊老的啊对没不那般我一月比的给我也很难骗要进来啦毛好不飘飘慢慢进来啦毛好吧哎里啦叫娘也也很难受也闹嘛也很难路没进娘也吧不好吧啦也很他们后辈呢，也很那路没这样，咱们亚辈呢也很没上亚步，好吧？说伢也不地办呐，比这皮亚也这皮大的那罗罗的，今我不地办的呢，别说我今年那样嘛，咪咪哥哥咪咪，今年那样这样吧的，大咪西咪咪果然今年啊没。都是把你个嘞金牛亚美，咪咪个嘞金牛亚美，所以咯，有得看待啊，见那个大米西，大家谁个不地办那呢？帮来着大米西不地办那公，所以咯，办那公不能吃理解，他妈没睡眠也，隔壁里的妈呗，几家发叔，办那公喏。古巴马上面那那些呢？第十六毛里最巴美，都不地板那，乌苏不地板那，娘也不地板那，大米谁不地板？板那板那说板农的呀哩嘛，说的板里这批巴的，好吧啦？板里这个标标吧，都不地板那。大米色不地板，都不地板呐、啊。刚梦到一进来别走呢，乌苏不地板呐、啊。飘麦的一进来别走呢，娘也不地板呐、啊。那半个一单呢，进来别走呢。大米色不地板呐、啊。不搞我多少面耍朋友一年呢？大我告诉啊，这比蛋糕是吧？这比大蛋糕，他所以不搞我做大我搞蛋糕培养耶，这比大蛋糕多多的，都不地办哦，高高默默进呢，不做不地办哦，伢也不地办哦，大米谁不地办哦？哎，你路办理这的阿家，办理这呢，别说呢，对的，一地的，一也讲讲，十大里。不理他有感你的不理他是要加面有感你是阿松要加面阿松的萨达里所理所他叫萨达里不理他有感你比面上的片来要加面阿松理所理所说这周吗的那样那样说咯理那里是他叫阿塔不理他不给拉的阿松阿比理所要包括阿皮是要啊说阿皮雷手和标吧所以多大半的手这个大干的手那干的手也很拿的手多大半的手吗多大半的没包括的要多大半的破包括的要所以说的手的手吗那要是说是要阿塔布里达包括啦一大不嘎为着大我嘎单口说培养也得比大单阿路的但理解呢别手音啊送阿片离手不够阿片是要别喇叭比的啊例如啊叫你别手艺啊个压力结果记阿户尼亚巴户尼亚德基尼亚因斯利格人尼亚阿户尼亚啊维格德拉勒变得把人家也差变拉勒
แต่ละเรื่องที่สี่เรื่องชิคกี้พายนู้นเรื่องดูดาเปียสมีอะคือประตูด้วยแต่ละเรื่องชิคกี้พายนู้นเรื่องดูเรื่องแต่ละองค์นั้นตั้งอาศัยอยู่แบบนี้ลู่ลู่ยามีอะแต่ข้าเอเดกังสาวงามดีด้วยจุ้ยเมื่อวันเป็นเส้นชาดีแล้วแต่มาลู่เรื่องตัวเองมาเขียนอยู่ในเมื่อตั้งอาศัยตัวมีอะสงการเจนเนี่ยนี่ลู่สงสารเจนเนี่ยใจใส่ลู่จ้าลายเอเดกังสาวงามดีด้วยเป็นท่าอะไรลู่ลู่ยาดีแล้วที่เช่ น้องจะไม่ลงกางบุญบอกว่าจะไม่ลงเปล่ามาเรื่อยๆกางยูพี่อ่ะลูกจีนเลยแต่ไม่ลงลูกไม่เอาบุตั้งกาดอรีกูเวลูกไม่เอาละลูกเลยยาเลยน้องเด็กก็เล่าชีโมชิโคจิงเอาไม่ทายบุละดาวกูอินเซลิกเรนียดาวกูยาลิเจอันนี้ลูกยาลิเจเนี่ยเป็นส่งลงนี่มาเก่าตั้งก็ลูกที่ตั้งหมดไปเนาะปงยาเนี่ยแต่ว่าบ้านนี้เนี่ยสุดเลยได้ฐานะตีละ แต่เมื่อเช้าวิปัสสนากูดูกามุเดสัยเบี้ยวเจ้าชาวอากาศส่งเลี้ยงยีดีตั้งอาบาเบะแต่เจ้าโน้ตระอัตตาลงโซปงยากามุกูดูรู้คิดจ้าสั่งเลี้ยงยีประตูรู้เย่เลยโลกาดาอาลงด้วยลุตงเนี่ยด้วยคิดจะเช็คยีสมาบีนั่นเลยวิโนเกิดอะไรกับยาลิสุยเนี่ยตีนันลีตีนันจ้าองซูตั้งอาโกนติชามะผู้ แค่ยาเสลโลโซจามีโตปฏิปันโนเทกาเวโตตาเวกาตังโกกังกังโมโมจิจันจาริเทียตาโรปิปาริอุโซปฏิปันโนเทกาเวโตตาเวกาตังโก ยามยามแม่จีจันจาริเทียตาโรพิปาริอุญญาเยปฏิปันโนเทกาเวโตตาเวกาตังโกเนบันยิตันจีจันจาริเทียตาโรพิปาริตามิเสปฏิปันโนเทกาเวโต ตาเวกาตังโกยุติใจเอาจิตจันจาริเฮียตาโรทิปาริเยริเดสัตตาริปุริตายุกานิอัตตาปุริตาปุเกลลาเอตาเบกาเวโต ตาเวกาเตโกแม่ผู้ชีสงสิบปงพิอาร์เฮียตาโรริยาเกออาอุเนโยเยวิเตลาอุสามยาเลอูอูพิอาพิอาคันใจเตปาอุเนโยเอเดโอยาอุสามยา เจ้าคิดเนียชิโมลุยาโอซามยาอูอูพิอาพิอาคันได้เจอินเซลิกเรนียชิโคอุโซกุมยอจูอูอูพิอาพิอาคันได้เจโนตรันปงเยคิดเจโลกัตตา ลูน่าเยี่ยมมากามูมิโอกูเอ็ดยูทายส่งยามีเล่ตั้งอาคงน้องกูพิอาเวกเวเอ็ดเตสเวเอามาจากเวมากเวมากเวอารมณ์เจสุติมาเลยจังหวะรถเต้นอะไรน่าอย่างวะ